ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚܐ ܘܣܠܡܬ، ܘܩܒܘܠܐ ܝܬܘܢ ܒܘܣܡܐ ܡܢ ܚܘܪܙܐ ܕܗܓܝܢܐ ܐܬܘܪܝܐ، ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܘܕܐܟܝ ܕܚܙܐ ܠܘܟܘܢ، ܚܘܪܙܐ ܫܘܪܐ ܠܢ ܒܩܠܐ ܒܣܝܡܐ ܕܙܡܪܬܐ ܐܬܘܪܝܬܐ، ܙܡܪܬܐ ܡܘܚܒܬܐ ܐܝܠܘܢܐ ܕܢܗܘ. ܐܝܢܐ ܡܢ ܩܕܡ ܕܐܙܠܚ ܠܗ ܩܕܡܐ ܓܘ ܚܘܪܙܢ، ܡܢ ܩܕܡ ܕܟܝܕܚ ܠܗ ܐܝܠܘܢܐ، ܓܘ ܚܘܪܙܐ ܕܝܢ. ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܢܐ ܥܠ ܐܝܬܘܬܐ ܒܣܢܕܬܐ ܘܗܝܪܬܐ ܕܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland. ܡܩܪܘܒܐ ܝܘܚ ܠܫܠܡܢ ܘܐܝܩܪܢ ܩܐ ܡܝܩܪܐ ܣܪܓܘܢ، ܘܟܠ ܒܪܢܡܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܥܠ page ܕܗܓܝܢܐ ܐܬܘܪܝܐ ܓܘ Facebook، ܘܗܡ ܗܕܐ ܥܠ channel ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܘܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܐܝܩܪܘܟܘܢ ܐܢܝ ܬܡܢܝܐ ܫܢ̈ܐ، 11 ܒܝܪܚܐ ܕܐܝܪ، ܗܓܝܢܐ ܐܬܘܪܝܐ ܗܘܝܐ ܝܠܗ ܬܡܢܝܐ ܫܢ̈ܐ، ܘܐܚܢܢ ܐܝܬܠܢ ܐܝܩܪܐ ܩܕ ܝܘܚ ܥܡܘܟܘܢ، ܩܕ ܦܠܚܐ ܝܘܚ ܩܐ ܐܘܡܬܐ، ܘܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܝܢ ܝܠܗ ܢܛܪܬܐ ܕܠܫܢܢ، ܡܪܕܘܬܢ، ܣܦܪܝܘܬܢ، ܐܘܡܢܘܬܢ ܘܫܪܟܐ. ܘܐܕܝܘܡ ܚܘܪܙܐ ܕܝܢ ܡܢܕܪܫ ܝܠܗ ܚܘܪܙܐ ܐܘܡܢܝܐ، ܡܬܚ ܐܝܩܪܐ ܥܠ ܐܘܡܢ̈ܐ ܐܬܘܪ̈ܝܐ، ܥܠ ܙܡܪ̈ܐ ܐܬܘܪ̈ܝܐ، ܩܕ ܝܢܐ ܕܐܟܝ ܕܐܡܪ ܐܢܐ ܟܠ ܥܕܢܐ ܟܐ ܬܢܝܢ ܡܚܒܘܪܐ ܦܬܐ ܕܝܢ ܘܡܚܙܘܝܐ ܐܘܡܬܐ ܕܝܢ ܡܢ ܓܒܐ ܕܐܘܡܢܘܬܐ ܗܠܒܬ. ܘܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ، ܗܝܪܢܐ ܕܝܝ ܓܘ ܚܘܪܙܢ ܝܠܗ ܡܝܩܪܐ ܡܘܪܝܣ ܕܠ. ܡܩܪܘܒܐ ܝܘܢ ܠܫܠܡܝ، ܚܘܒܝ ܘܐܝܩܪܝ ܥܠ ܡܝܩܪܐ ܡܘܪܝܣ، ܘܩܒܘܠܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܡܝܩܪܐ ܡܘܪܝܣ. ܫܝܢܐ. ܬܘܕܝ ܣܓܝ، ܒܣܡܬܐ. ܬܘܕܝ، ܬܘܕܝ ܡܘܪܝܣ، ܬܘܕܝ. ܥܒܘܕܐ ܟܫܝܪܐ ܐܘܡܬܢܝܐ، ܥܒܘܕܐ ܐܬܘܪܝܐ، ܩܕ ܪܒܐ ܝܕܥܝ ܠܗ ܓܘ ܦܪܝܫܐ ܐܬܪ̈ܘܬܐ ܕܬܒܝܠ. ܚܝܬ، ܚܝܬ ܩܐ ܟܠ ܫܘܠܢ̈ܐ ܫܦܝܪ̈ܐ ܩܕ ܥܒܕܐ ܝܘܬ. ܘܐܢܝ ܟܡܐ ܫܢ̈ܐ ܝܘܚ ܚܒܪ̈ܘܬܐ ܓܘ Facebook، ܘܠܐ ܝܠܗ ܗܘܝܐ ܗܕܟܐ ܝܘܡܐ ܩܕ ܡܘܪܝܣ ܐܡܪ ܠܐ. ܐܝܡܢ ܕܗܘܝܚ ܣܢܝܩܐ ܠܗܝܪܬܐ، ܐܝܡܢ ܕܚܕ ܡܢܕܝ ܠܙܡ ܗܘܝܐ ܝܠܗ، ܡܘܪܝܣ ܗܪ ܗܝ ܥܕܢܐ ܗܘܝܐ ܝܠܗ ܗܙܪ ܩܐ ܟܠ ܚܕ ܫܘܠܐ. ܒܣܝܡܐ ܥܙܝܙܐ، ܬܘܕܝ. ܘܩܒܠܚ ܠܗ ܒܫܝܢܐ ܙܡܪܬܐ ܐܬܘܪܝܬܐ ܥܙܝܙܬܐ ܐܝܠܘܢܐ ܕܢܗܘ. ܪܒܐ ܒܫܝܢܐ ܐܝܠܘܢܐ، ܩܒܘܠܚ ܠܟܝ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܘܐܝܬܠܝ ܐܝܩܪܐ ܥܙܝܙܬܐ. ܒܫܝܢܐ، ܪܒܐ ܒܫܝܢܐ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܝܕܥ ܠܘܟܘܢ ܡܘܪܝܣ ܐܕܝܘܡ ܝܠܗ ܓܫܪܐ. ܓܫܪܐ ܒܝܠ ܬܪܝ ܠܙ̈ܐ. ܠܙܐ ܡܥܪܒܝܐ ܘܠܙܐ ܡܕܢܚܝܐ. ܠܫܢܐ ܐܬܘܪܝܐ ܝܠܗ ܪܒܐ ܪܘܝܚܐ. ܐܝܬܠܢ ܩܘܪܒܐ ܕ130 ܠܙ̈ܐ، ܘܪܒܐ ܡܦܫܡܢܬܐ ܝܠܗ ܩܕ ܠܐ ܝܘܚ ܦܪܡܘܝܐ ܐܘܕܠܐ. ܐܝܢܐ ܐܝܬܠܢ ܗܕܟܐ ܓܫܪܢ̈ܐ ܡܐܟ ܡܘܪܝܣ ܩܕ ܗܝܪܝ ܩܬܢ. ܘܐܕܝܘܡ ܡܘܪܝܣ ܒܬ ܬܪܓܡ ܠܗ ܐܗܐ ܗܡܙܡܬܐ ܕܝܢ ܘܒܬ ܫܦܪܢ ܠܗ ܐܗܐ ܚܘܪܙܐ ܕܝܢ. ܡܢ ܩܕܡ ܕܫܪܚ ܠܗ ܚܘܪܙܐ، ܕܐܟܝ ܦܝܫܬܐ ܝܠܗ ܥܕܬ ܟܣܠܢ، ܛܠܒܚ ܡܢ ܥܙܝܙܬܢ، ܡܢ ܡܝܩܪܬܐ ܐܝܠܘܢܐ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܗ. ܐܗܐ ܐܝܠܘܢܐ ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ. ܦܩܕܘܢ. ܐܝܠܘܢܐ ܓܪܓ ܦܗܝܡܐ ܕܓܢܐ ܟܡ ܟܒܥܘܢܘ ܥܒܕܢ ܡܕܥܬ ܪܘܚܚ ܠܡܦܪܓܘܢܝܕܢ، ܐܝܠܘܢܐ ܕܢܚܘ ܡܢܝܘ، ܡܐܝܟܘ ܐܬܝܘ، ܡܢ ܟܘ ܣܝܡܘܬܘ. Okay، ܫܠܡܘܢ ܩܐ ܚܪܬܘ، ܟܒܥܘܢܘ ܡܩܡ ܟܠ ܡܕܐ ܕܡܘܢܘ ܬܘܕܝ غلبة ܠܗܓܝܢܐ ܐܬܘܪܝܐ ܥܠ ܙܡܝܢܘܬܘ. ܗܕܐ أول ܢܩܐ ܕܟܘܐ، ܝܥܢܝ ܕܟܡܝ لقاء ܥܡ ܚܕܘܕܐ ܘܕܟܕܥܝܢܐ ܚܕܘܕܐ، ܘܥܡ ܓܢܣܬܐ، ܕܡܠܐ ܬܘܕܝ ܣܓܝ. ܬܘܕܝ ܥܙܝܙܬܐ، ܬܘܕܝ. ܐܢܐ ܐܝܩܪܐ ܝܘܢ ܪܒܐ ܚܕܝܐ ܕܐܕܝܘܡ ܦܬܚ ܠܝ ܒܝܘܟܘܢ ܘܒܓܢܐ. ܒܣܡܬܐ، ܬܘܕܝ ܥܙܝܙܬܐ. ܬܘܕܝ. طبعاً ܐܘܢܘ ܟܬܝܘܢܘ ܡܘ ܐܬܪܐ ܕܣܘܪܝܐ، ܘܡܩܡܫܠܘ ܣܘܪܝܝܬܘܢܘ ܘܡܝܩܪܬܘ ܕܟܬܝܘ ܐܘܡܬܢܝܬܘ ܘܕܟܪܚܡܝ ܐܝܡܪܕܘܬܘ. ܒܢ ܐܝܠܘܢܐ ܕܢܚܘ، ܐܢܐ ܒܐܬܝܐ ܝܘܢ ܡܢ ܡܕܝܢܬܐ ܕܩܡܫܠܝ ܡܢ ܐܬܪܐ ܕܣܘܪܝܐ، ܝܘܢ ܐܬܘܪܝܬܐ ܘܝܘܢ ܡܢ ܚܕܐ ܐܝܩܪܬܐ ܐܘܡܬܢܝܬܐ ܕܟܐ ܒܥܝ ܡܪܕܘܬܐ ܘܡܘܙܝܟ ܘܝܘܪܬܘܬܐ ܕܥܡܢ. ܚܝܬ ܥܙܝܙܬܐ، ܚܝܬ. ܬܘܕܝ. ܩܪܐ ܠܝ طبعاً ܒܡܕܪܫܝܘܬܐ ܕܩܡܫܠܘ، ܕܡܕܝܢܬܐ ܕܩܡܫܠܘ، ܘܒܬܪ ܡܝ بكالوريا، ܐܒܝܥܘܢܐ ܕܙܝܢܘ ܠܕܪܡܣܘܩ، ܠܕܡܣܩܘܣ، ܕܩܪܝܘܢܘ ܘܡܝܕ ܕܐܘܢܘ ܟܪܚܡܠܗ ܘܟܚܠܡܘܐ ܝܢܘ ܐܝܒܗ، ܗܝ ܐܝ موسيقى، ܕܪܣ ܠܝ ܬܡܐ موسيقى. 5 ܫܢ̈ܐ. ܐܢܐ ܩܪܝ ܠܝ ܓܘ ܡܕܪܫܬܐ ܕܩܡܫܠܝ، ܒܬܪ ܡܢ ܡܕܪܫܬܐ ܕܩܡܫܠܝ ܒܥܝܢ ܗܘܐ ܕܐܙܠܢ ܠܕܝܡܫܩ، ܠܫܡ. ܬܡܐ ܒܥܝܢ ܗܘܐ ܕܩܪܝܢ ܗܘ ܡܝܕܐ ܕܐܢܐ ܕܒܥܝܢ ܗܘܐ، ܘܬܡܐ ܩܪܝ ܠܝ ܡܕܪܫܬܐ ܕܡܘܙܝܩ. كونسرفاتوار ܗܢܐ ܟܡܝ ܒܪܘܣܝܐ. ܘܒܬܪ ܐܒܝܥܘܢܐ ܕܙܝܢܘ ܠܦܪܢܣܐ، ܠܡܕܝܢܬܐ ܕܠܝܘܢ، ܩܪܐ ܠܝ ܬܡܐ ܗܫ ܒ-conservatoire national، ܝܥܢܝ كونسرفتوار وطني، ܟܝܒܢ ܕܡܝܢܐ ܠܗ، ܩܪܐ ܠܝ موسيقى كلاسيك ܘموسيقى معاصرة، ܝܥܢܝ ܐܝ موسيقى ܕܐܘܥܕܐ ܕܝܘܡܢܝ، contemporary music. ܒܬܪ ܡܢ ܣܘܪܝܐ ܚܫ ܠܝ ܠܦܪܢܣܐ ܘܒܥܝܢ ܗܘܐ ܬܡܐ ܡܟܡܠܢ ܩܪܝܢܐ ܕܝܝ، ܘܬܡܐ ܩܪܝ ܠܝ ܡܘܙܝܩ ܐܬܪܢܝܐ، وطني، ܝܥܢܝ ܟܡܝ ܠܗ ܠܘ؟ ܠܐ، ܐܝ ܡܕܪܫܬܐ ܐܫܡܐ، ܝܥܢܝ conservatoire national، المدرسة الوطنية لفرنسا، ܝܥܢܝ. ܐܘܡܬܢܝܐ، ܝܥܢܝ ܡܘܬܘܢܘܝܐ؟ ܐܝ، ܕܦܪܢܣܐ ܒܣ، ܝܥܢܝ. ܐܬܪܢܝܐ ܕܦܪܢܣܐ، ܐܘܟܝ. ܘܐܝ موسيقى ܟܬܒܐ كلاسيك، ܡܘܚܐ ܟܕܥܘܢܘ ܓܢܣܬܐ ܝܢܐ ܗܝܣܬܐ موسيقية ܝܘ، ܟܕܝܩܘ ܥܠ ܦܝܢܘ، ܡܘܚܐ ܟܡܘܢܘ كلاسيك، ܡܘܚܐ ܗܝܐ ܟܦܗܡܘ ܐܥܠܝ ܡܢ ܝܥܢܝ music classic ܘcontemporary music ܘܗܘܚܐ. ܐܢܐ ܝܕܥܢ ܓܢܫܝ ܩܪܐ ܠܗ، ܦܝܫ ܠܗ ܩܪܝܬܐ ܡܘܙܝܩ، ܘܡܢ ܗܕܟܐ ܝܕܥܢ ܟܐ ܦܪܡܐ ܐܠܝ ܪܒܐ ܨܦܝܝ. ܚܝܬ ܥܙܝܙܬܐ، ܒܣܡܬܐ ܪܒܐ، ܒܣܡܬܐ ܪܒܐ. ܕܘܙ ܝܘܬ ܪܒܐ ܨܦܝܝ ܦܪܡܝܢ ܘܚܝܬ ܐܝܬܠܝ ܐܝܩܪܐ، ܐܝܬܠܝ ܐܝܩܪܐ ܩܐ ܟܠ ܐܘܡܢ̈ܐ ܕܐܘܡܬܐ ܕܝܢ، ܩܐ ܟܠ ܐܘܡܢ̈ܐ ܐܬܘܪ̈ܝܐ، ܣܒܒ ܓܢܝ ܝܘܢ ܩܪܝܬܐ ܡܘܙܝܩ ܘܝܕܥܢ ܡܘܕܝ ܝܠܗ ܡܘܙܝܩ ܘܐܝܬܠܝ ܐܝܩܪܐ ܕܐܟܝ ܕܐܡܪܝ ܩܐ ܟܠ ܐܘܡܢ̈ܐ ܩܕ، ܣܒܒ ܐܗܐ ܝܠܗ ܐܘܡܢܘܬܐ ܘܐܚܬܘܢ ܚܡܘܝܐ ܝܬܘܢ ܐܘܡܢܘܬܐ ܕܐܘܡܬܐ ܕܝܢ ܒܟܠ ܐܘܪ̈ܚܬܐ. ܡܢܝ ܡܘܕܝ ܐܘܪܚܐ ܦܪܝܫܐ ܝܠܗ ܠܝܬ ܦܪܫܘܢܝܐ، ܐܝܢܐ ܟܠ ܚܕ ܡܢܘܟܘܢ ܦܠܚܐ ܝܬܘܢ ܩܐ ܚܡܝܬܐ ܕܡܪܕܘܬܐ ܕܐܘܡܬܐ ܕܝܢ. ܚܝܝܬܘܢ، ܐܝܬܠܝ ܐܝܩܪܐ. موريس، ترجم له. ܟܬܠܝ ܐܝܩܪܐ ܪܒܐ ܐܝܒܟ ܘܦܢܝ ܕܟܢܐ ܟܠܗ ܚܕܘܬܟ، ܡܝܕܐ ܕܟܘ ܦܠܚܝܬܘܢ ܠܡܪܕܘܬܝܕܢ، ܠܝܘܬܝܕܢ، ܠܐܘܡܢܘܬܝܕܢ. ܘܟܬܠܢ ܐܚܢܣܬܐ ܐܝܩܪܐ ܐܝܒܐ ܘܚܕ ܟܠܗ ܕܟܬܢܐ، ܝܥܢܝ، ܒمجالات، ܟܠܗ ܕܘ فن ܘܕܝ موسيقى ܘܕܘ أدب ܘطبعا ܟܡܐ ܦܨܘܚܝܢܐ ܒܟܠܗ اختصاصات ܕܘ ܥܡܝܕܢ. ܐܝܬܠܝ ܐܝܩܪܐ ܒܝܟ ܘܟܠܗ ܐܢܫ̈ܐ ܕܟܐ ܦܠܚܝ ܒܐܗܐ ܐܘܪܚܐ ܕܐܡܢܘܬܐ ܘܕܡܪܕܘܬܐ ܘܕܡܕܝܢܝܘܬܐ. ܚܝܬ. ܚܝܬ. ܦܐܫ ܒܣ ܬܘܕܝ، ܡܝܕܐ ܚܪܘܝܐ إنه ܡܟܡܠܘܢܐ، ܠܐ ܡܫܓܠܝ ܥܠ دراسة ܕܝܝ ܚܕ ܟܡܝ آخر محطة، آخر ܕܟܬܐ، ܒܒܠܓܝܟܐ ܗܘܝܢܐ ܣܡܠܝ ܘماجستير ܕܝܕܝ ܘماستر ܬܡܐ. ܘܐܘܥܕܐ حاليا ܨܦܝܢܐ ܒܣܘܝܕ، ܐܘܥܕܐ ܒܣܘܝܕ ܟܥܝܫܢܐ ܥܡ ܐܝܩܪܬܝ ܕܝܝ ܘܥܡ ܐܗܠܝ ܕܝܝ. ܘܗܢܘ. ܐܚܪܝܐ ܐܬܐ ܠܝ ܠܒܠܓܝܟܐ ܘܬܡܐ ܥܒܕ ܠܝ ماجستير ܕܝܝ، ܘܗܕܝܐ ܟܐ ܚܝܢ ܓܘ ܣܘܝܕܢ ܡܢ ܟܠܦܬܐ ܕܝܝ. ܒܣܡܬܐ ܪܒܐ، ܒܣܡܬܐ. ܥܙܝܙܬܐ، ܕܐܟܝ ܗܘܐ ܠܗ ܩܕ ܦܪܝܫܐ ܠܟ ܐܗܐ ܐܘܪܚܐ ܕܐܘܡܢܘܬܐ، ܐܘܪܚܐ ܕܙܡܪܐ ܘܡܘܙܝܩ؟ ܓܘ ܒܝܬܐ ܕܝܘܟܘܢ ܐܝܬ ܗܘܐ ܐܘܡܢ̈ܐ، ܗܪ ܡܢ ܙܥܘܪܘܬܟ ܐܗܐ ܡܢܕܝ ܚܙܝܬܘܢ ܘܝܠܦܬܘܢ، ܝܢ ܗܪ ܐܚܟܝ ܐܢܬ ܝܘܬ ܩܕ ܚܫ ܠܟ ܒܕܐܗܐ ܐܘܪܚܐ؟ ܗܝ ܕܪܒܢ ܢܩܐ ܠܟ ܚܘ ܕܪܒܢܐ ܕܝ ܐܘܡܢܘܬܐ، ܟܬܒܐ ܢܘܫܐ ܙܡܘܪܐ ܒܘ ܒܝܬܘܟ ܟܬܒܐ ܝܢܐ فنانين ܐܘ ܐܠܟ ܚܘ ܚܡ ܢܩܐ ܠܟ ܚܘ ܕܪܒܢܐ؟ أكيد طبعا، ܝܥܢܝ، ܘܢܥܝܡܐ، ܡܘܝ ܕܪܚܫܐ ܟܡܬܐܬܪ ܡܢ ܢܫܐ ܕܚܕܪܐ، ܡܘ ܐܗܠܝ ܕܗ، ܡܝ ܐܝܩܪܬܝ ܕܗ، أكيد ܟܬܒܐ ܢܫ̈ܐ ܡܘܣܝܩܪ̈ܐ ܒܝܥܝ ܝܠܗ، ܕܡܐܬܪܢܐ ܐܢܐ ܡܢ ܥܡܘܬܝ ܒܝܗ. ودائماً ܝܥܢܝ ܟܐܬܐ ܠܒܠܝ ܘܒܒܐ، ܐܚܢܢ ܙܥܘܪ̈ܐ، دائماً ܟܡܚܬ ܠܢ ܗܘܐ كاسيتات، ܡܩܡ كاسيت ܘܝܢܐ، ܟܡܚܬ ܠܢ ܗܘܐ ܙܡܪ̈ܝܬܐ ܕܐܝܘܢ ܐܓܣܝ ܘܓܘܠܝܢܐ ܘܠܝܢܕܐ ܓܘܪܓ ܘܐܫܘܪ ܒܝܬ ܣܪܟܝܣ، ܘܝܥܢܝ ܟܠܗ ܗܘܚܐ ܙܡܘܪܐ ܘܪܩܕܐ ܘܟܐܬܐ ܠܒܠܝ ܟܬܒܐ ܠܝ، ܝܥܢܝ ܡܢ ܥܡܘܬܝ microphone، ܥܡܪܝ 7 ܫܢ̈ܐ، ܫܩܝܠܐ ܠܝ ܗܘܐ microphone ܘܒܒܐ، ܘܟܒܕܝܐ ܝܢܐ ܟܙܡܪܢܐ ܥܡ ܙܡܪ̈ܐ، ܝܥܢܝ ܗܝ ܟܡܚܬ ܐܝ ܙܡܪܬܐ ܘܐܢܐ ܥܡܝܗ ܟܣܝܡܢܐ. ܘܗܘܚܐ ܝܥܢܝ ܙܪܝܥܐ ܝܘܚ ܒܡܘܣܝܩܐ. ܐܡܢܘܬܐ ܕܝܢ، ܒܒܝ ܝܗܘܐ ܚܕ ܡܚܒܢܐ ܕmusic ܕܝܢ، ܐܢܝ ܙܡܪ̈ܝܬܐ ܕܠܝܘܢ ܐܓܣܝ، ܕܠܝܢܕܐ ܓܘܪܓ ܘܓܘܠܝܢܐ. ܘܐܢܐ ܒܬܟܪܐ ܝܘܢ ܗܘܐ 7 ܫܢ̈ܐ ܐܝܬ ܗܘܐ ܠܝ ܚܕ microphone ܘܙܡܪܢ ܗܘܐ ܡܢ ܕܐܢܝ ܙܡܪ̈ܐ ܒܙܠܩܠܐ. طبعاً ܠܐ ܒܣ ܝܥܢܝ ܓܘܠܝܢܐ ܘܠܝܢܕܐ، ܚܒܝܒ ܡܘܣܐ ܘܢܝܢܝ، ܒܠܥ ܙܐ ܟܠܗ ܝܥܢܝ ܣܘܪܝܝܐ ܘܡܕܢܚܝܐ، ܘܓܠܒܐ ܫܡܥܝܢ ܗܘܐ ܡܘܣܝܩܐ، ܓܠܒܐ ܓܠܒܐ ܝܥܢܝ ܡܢ ܥܡܘܬܐ. ܙܡܪ̈ܐ ܕܠܥܙܐ ܡܕܢܚܝܐ ܐܘܦ ܕܠܥܙܐ ܡܥܪܒܝܐ ܙܐ. طبعاً ܟܬܠܢ ܐܝܩܪܐ ܒܟܠܝܗܝ. ܚܕܝܟܘ، ܚܒܝܒ ܡܘܣܐ، ܢܝܢܝ ܒܒ ܠܚܕ ܠܚܕܘ ܘܐܢܝ ܐܚܪ̈ܢܐ. ܚܝܬ ܥܙܝܙܬܐ، ܚܝܬ ܥܙܝܙܬܐ. ܪܒܐ ܐܢܢܩܝܬܐ ܝܠܗ ܩܕ ܫܡܝܥܬܐ ܝܘܬ ܙܡܪ̈ܝܬܐ ܒܝܕ ܟܠ ܠܥܙܐ ܘܙܡܝܪܬܐ ܝܘܬ ܘܓܘܪܒܬܐ ܝܘܬ ܙܡܪܬ، ܒܣܒܒ ܐܚܢܢ ܝܘܚ ܚܕ ܐܘܡܬܐ، ܝܠܗ ܚܕ ܠܫܢܐ ܘܚܕ ܐܬܐ ܘܚܕ ܫܡܐ، ܐܦܢ ܕܝܢܐ ܠܥܙܐ ܦܪܝܫܐ، ܐܝܢܐ ܐܚܢܢ ܝܘܚ ܚܕ ܐܘܡܬܐ. ܘܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܚܡܚ ܠܗ ܡܪܕܘܬܐ ܕܝܢ ܠܐ ܦܪܫܘܢܝܐ ܒܡܘܕ ܠܥܙܐ ܝܢܐ. ܚܝܬ ܥܙܝܙܬܐ. ܫܒܩܢܐ ܐܢܐ ܐܡܪ ܠܝ ܒܠܟܐ ܠܫܢܐ، ܗܝ قصد، ܝܥܢܝ ܠܝܬ ܗܘܐ ܗܘܚܐ ܘܡܥܢܐ ܢܦܝܩܐ ܥܡܝ بسرعة. طبعاً ܠܥܙܐ ܡܥܪܒܝܐ ܘܡܕܢܚܝܐ، أكيد ܐܚܢܢ ܠܫܢܐ ܚܕ ܘܟܬܒܬܐ ܚܕܐ ܘܟܬܠܢ ܫܘܒܗܪܐ ܒܠܫܢܢܐ. ܚܝܬ ܥܙܝܙܬܐ. ܡܘܪܝܣ، ܠܫܢܐ ܦܚܠܬܐ ܡܢܘܟܘܢ، ܝܥܢܝ قصدي ܝܠܗ ܠܥܙܐ ܡܕܢܚܝܐ ܘܠܥܙܐ ܡܥܪܒܝܐ، ܐܚܢܢ ܐܝܬܠܢ ܚܕ ܠܫܢܐ ܘܚܕܐ ܐܘܡܬܐ ܝܘܚ. ܚܝܬܘܢ، ܚܝܬܘܢ. ܡܘܪܝܣ، ܡܘܕܝ ܒܚܫܒܬ، ܐܕܝܐ ܗܪ ܓܘ ܫܘܪܝܐ ܕܚܘܪܙܢ، ܚܕܟܡܐ دقيقة ܚܘܪܙܐ ܫܘܪܝܐ ܝܠܗ، ܒܠܟܐ ܕܡܚܠܚ ܠܗ ܚܘܪܙܐ ܘܛܠܒܚ ܡܢ ܐܝܠܢܐ ܡܫܡܥܝܐ ܠܗ ܩܠܐ ܒܣܝܡܐ ܘܛܠܒܚ ܠܗ ܙܡܪܬܐ ܕܢܫܪܐ ܬܚܘܡܐ. ܐܘܗ. Live، live. ܦܩܕ ܥܙܝܙܬܐ. ܡܚܠܝ ܠܗ ܚܘܪܙܐ. ܩܡ ܙܡܪܐ ܠܗ ܓܢܐ، ܚܙܝ ܒܩܪ ܡܢܗ ܐܢ ܐܝܡܢ ܙܡܪܘ ܐܝܐ ܙܡܪܬܐ ܟܐ ܦܪܡܐ ܥܠ ܚܒܪ̈ܢܗ ܐܘ ܠܐ؟ ܒܩܪܚ ܡܢܗ. ܗܝ، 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 ܗܝ. ܗܝ ܡܘܪܝܣ. ܥܒܘܕ ܠܗ ܒܘܩܪܐ، ܠܐ ܗܘܝܐ ܙܚܡܬ. ܡܫܪܐ ܠܗ ܢܝܒܐ ܒܣ، ܐܘܢ ܐܡܪ ܠܝ ܠܓܢܐ ܐܘ ܡܢܘ ܒܩܡܝܬܐ ܡܫܝܠܝܢܐ ܡܝ ܐܝܠܘܢܐ، ܐܝܢܐ ܩܕ ܟܘ ܙܡܪܐ ܙܡܪܬܬܝ ܢܫܪܐ ܬܚܘܡܐ ܟܘ ܦܗܡܘ ܐܟܐ ܒܪܝܕܐ ܐܘ ܒܣ ܥܠ ܠܒܚ ܝܠܝܦܬܐ. ܐܝ، ܟܦܗܡܢܘ ܐܟܐ ܒܪܝܕܐ، ܟܕܥܢܘ ܐܝܬ ܫܥܝܬܐ ܥܠ ܡܢ ܟܡܚܟܝܐ، ܘمقطع ܘܩܡܝܐ ܘܕܬܪܝ، ܝܥܢܝ أكيد ܟܦܗܡܢܘ ܐܟܐ ܒܪܝ، ܡܘܚܐ ܕܠܐ ܦܗܡܢܐ ܠܝܒܝ ܪܓܫܢܐ، ܐܝ ܒܝܗ. ܒܣ ܐܘ part ܕܬܠܬܐ ܐܘ مقطع ܥܣܩܘܝܐ ܫܡܐ ܡܘܚܐ ܠܐ ܟܠܗ ܣܬܟ ܙܡܪܝ ܠܗ. ܒܝܬܐ ܩܕܡܝܐ ܘܒܝܬܐ ܬܪܝܢܐ ܟܐ ܦܪܡܢ ܠܗ ܪܒܐ ܪܒܐ، ܐܢ ܠܐ ܦܪܡܢ ܗܘܐ، ܠܐ ܪܚܫܢ ܗܘܐ، ܝܥܢܝ ܕܐܟܝ ܒܬ ܙܡܪܢ ܗܘܐ. ܒܣ ܐܘ ܒܝܬܐ ܕܬܠܬܐ ܝܠܗ ܚܕܟܐ ܥܣܩܐ، ܙܚܡܬ ܝܠܗ، ܒܠܟܐ ܟܠܗ ܠܐ ܠܝܘܢ ܦܪܡܘܝܐ. ܒܣ ܚܒܪ̈ܢܐ ܟܐ ܦܪܡܢ ܠܗܘܢ ܪܒܐ. ܚܝܬ ܥܙܝܙܬܐ، ܚܝܬ. ܦܪ̈ܓܢܢ ܡܘܚܒ̈ܐ، ܡܚܠܚ ܠܗ ܚܘܪܙܢ، ܩܠܐ ܒܣܝܡܐ. ܒܣܝܡܬܐ. ܦܩܕ ܥܙܝܙܬܐ. ܝܐ ܢܫܪܐ ܬܚܘܡܐ، ܡܠܟܐ ܕܓܘ ܛܝܪ̈ܐ، ܬܘܟܠܢ ܓܘ ܠܒܢܘܟ، ܦܪܩܢ ܠܬܝܪ̈ܐ، ܦܬܘܚ ܠܗܘܢ ܓܘܠܦܢܘܟ، ܦܪܩܢ ܠܛܝܪ̈ܐ ܡܢ ܐܘܪܡܝ ܠܡܘܨܠ، ܬܪܘܝ ܒܪܘܪ̈ܐ، ܦܪܩܢ ܠܡܠܬܝ ܐܬܘܪ ܥܬܝܩܬܐ، ܦܪܩܢ ܠܡܠܬܝ ܐܬܘܪ ܥܬܝܩܬܐ. ܓܘ ܢܝܢܘܐ ܡܨܠܝܐ، ܐܦ ܨܠܘܬܝ ܡܨܠܝܐ، ܦܘܪܩܢܐ ܕܝܡܝ ܡܢ ܦܓܪܝ ܘܕܡܝ، ܦܘܪܩܢܐ ܕܝܡܝ ܡܢ ܦܓܪܝ ܘܕܡܝ. ܚܝܬ ܥܙܝܙܬܐ، ܚܝܬ، bravo. ܚܝܬ. ܒܣܝܡܐ ܪܒܐ ܕܘܕܝ. ܕܘܕܝ ܥܙܝܙܬܐ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܢܐ ܡܝܩܪܢܘܟܘܢ ܘܡܚܒܢܘܟܘܢ ܙܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܡܘܪܝܣ ܕܠ ܡܢ ܐܬܪܐ ܕܓܪܡܢ، ܘܡܝܩܪܬܐ ܥܙܝܙܬܐ ܙܡܪܬܐ ܐܝܠܘܢܐ ܕܢܗܘ ܡܢ ܐܬܪܐ ܕܣܘܝܕܢ. ܘܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionaatoraia.com، ܥܠ page ܕܝܢ ܓܘ Facebook، ܥܠ channel ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܥܠ YouTube. ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠܗ ܦܪ̈ܓܢܢ ܓܘ ܐܬܪܐ ܕܐܒܗ̈ܬܢ. ܘܗܡ ܗܕܟ ܚܘܪܙܐ ܕܝܢ ܒܬ ܦܝܫܝ ܡܘܨܠܝܐ ܥܠ ܦܪܣ ܚܙܘܐ ܚܕܬܐ، ܐܬܪܐ TV. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܥܡܢ ܝܠܗ ܡܝܩܪܬܐ ܙܡܪܬܐ ܐܬܘܪܝܬܐ ܐܝܠܘܢܐ ܕܢܗܘ. ܘܚܕܟܡܐ ܩܕܡ ܐܕܝܐ ܐܝܠܘܢܐ ܝܗܒܠܗ ܚܕܐ ܡܘܕܥܢܘܬܐ ܒܘܬ ܓܢܗ، ܚܕܐ ܡܘܕܥܢܘܬܐ ܩܕܡܬܐ، ܕܐܟܝ ܫܘܪܝܬܐ ܝܠܗ ܒܙܡܪܐ، ܘܐܝܬܠܝ ܐܝܩܪܐ ܥܙܝܙܬܐ ܩܕ ܩܘܒܠܬܐ ܝܘܬ ܗܘ ܝܘܠܦܢܐ ܥܠܝܐ، ܘܩܘܒܠܬܐ ܝܘܬ ܗܘ ܝܘܠܦܢܐ ܐܟܕܝܡܝܐ، ܣܒܒ ܚܕܟܡܐ ܡܢ ܙܡܪ̈ܐ ܕܝܢ ܡܨܚ ܬܢܚ ܠܝܬ ܠܢ ܙܡܪ̈ܐ ܩܕ ܐܝܬ ܠܗܘܢ ܝܘܠܦܢܐ ܕmusic ܘܩܪܝܐ ܝܢܐ ܘܫܩܝܠܐ ܝܢܐ class ܕvocal ܝܢ instrument ܦܪ̈ܝܫܐ. ܚܝܬ، ܐܝܬܠܝ ܐܝܩܪܐ. ܡܨܝܬ ܬܢܝܬ ܠܢ ܫܒܘܩ ܡܢ ܙܡܪܐ، ܡܘܕܝ instrument ܡܨܝܬ ܡܦܠܚܬ، ܡܘܕܝ instrument ܝܠܦܬܐ ܝܘܬ ܥܕܢܐ ܕܩܪܝܬܟ؟ Instrument ܕܝܝ percussion، إيقاع، ܝܥܢܝ ܚܕ timpani، xylophone، vibraphone، marimba، snare drums. ܟܕܥܘܢܘ إذا هاي مو علي. ܚܝܬ ܥܙܝܙܬܐ، ܚܝܬ ܥܙܝܙܬܐ، ܗܠ ܐܕܝܐ ܐܝܬܠܟܝ ܙܡܪ̈ܝܬܐ، ܐܝܬܠܟܝ CD ܩܕ ܦܝܫܐ ܝܢܐ ܦܪܝܣܐ، ܩܕ ܝܢܐ ܙܡܪ̈ܝܬܐ ܕܝܟܝ، ܝܢ ܐܚܟܝ ܙܡܝܪܬܐ ܝܘܬ ܘܒܙܡܪܐ ܝܘܬ ܐܢܝ ܙܡܪ̈ܝܬܐ ܕܩܕ ܦܠܝܛܐ ܝܢܐ ܘܦܝܫܐ ܝܢܐ ܙܡܝܪ̈ܐ ܒܙܡܪ̈ܐ ܐܚܪ̈ܢܐ؟ CD ܡܝܕܐ ܕܝܕܟܝ ܐܘ ܟܘ ܙܡܪܬ ܒܣ ܙܡܪ̈ܝܬܐ ܕܢܘܫ̈ܐ ܐܚܪ̈ܢܐ؟ CD ܗܠ ܐܕܝܐ ܠܐ ܣܡܠܝ album، ܠܐ ܗܘܐ ܠܝ chance ܐܘ فرصة ܕܣܝܡܘܢܘ، ܒܣ ܣܡܠܝ ܙܡܪ̈ܝܬܐ single، ܟܬܠܝ ܟܡܐ ܙܡܝܪ̈ܬܐ، ܟܬܠܝ ܙܡܪܬܐ ܥܬܝܩܬܐ، ܐܢܐ ܥܘܡܪܝ ܗܘܐ 16 ܫܢ̈ܐ، ܣܝܡܘܗ ܝܠܢ ܒܘܣܪܝܘܝܐ ܘܩܕܡܐ ܠܝ ܒܘ festival ܕܣܘܪܝܐ ܒܡܕܝܢܬܐ ܕܐܠܝܦܘ. ܐܢܐ ܙܡܪ̈ܝܬܐ ܕܓܢܝ ܐܝܬܠܝ ܚܕܐ ܙܡܪܬܐ، ܝܘܢ ܗܘܐ 16 ܫܢ̈ܐ ܥܒܕ ܠܝ ܚܕܐ ܙܡܪܬܐ ܓܘ ܐܬܪܐ ܕܣܘܪܝܐ ܘܥܒܕ ܗܘܐ ܠܢ، ܘܬܡܐ ܙܡܝܪܐ ܗܘܐ ܠܝ ܓܘ festival ܕܐܠܝܦܘ ܓܘ ܐܬܪܐ ܕܣܘܪܝܐ. ܘܬܪܝ ܫܢ̈ܐ ܒܬܪ ܕܚܕܕܐ ܙܡܝܪܐ ܠܝ ܒܘ festival ܒܣܘܪܝܐ، ܒܘ تلفزيون ܕܣܘܪܝܐ. غير ܙܡܪܬܐ، ܝܥܢܝ ܟܬܠܝ ܬܪܝ ܙܡܪ̈ܝܬܐ. ܐܬܪܐ ܒܚܠܒ ܘܝܢܐ؟ ܒܚܠܒ، ܘܙܡܪܬܐ ܕܬܪܝ ܗܝ ܙܡܪܬܐ ܥܠ ܐܘܪܢܝܢܐ ܟܡܚܟܝܐ ܗܘܐ. ܥܠ ܐܘܪܢܝܢܐ، ܙܡܪܬܘܗ ܟܡ ܡܚܟܝܐ ܗܘܐ، ܘܗܬܐ ܗܫ ܐܘܢܘ ܒܣܘܪܝܐ. فقود. ܘܙܡܪܬܐ ܕܬܪܝ ܝܗܘܐ ܙܡܪܬܐ ܥܠ ܡܠܟܬܐ ܕܐܘܪܢܝܢܐ، ܥܠ ܬܫܥܝܬܐ ܕܝܗ، ܘܙܡܝܪܐ ܗܘܐ ܠܝ ܐܘܦ ܐܝܐ ܓܘ festival ܓܘ ܣܘܪܝܐ. ܘܗܪ ܟܣ ܕܒܘ ܣܘܝܕ ܣܡܠܝ ܙܡܪܬܘܗ ܥܠ ܚܒܝܫܘܝܐ، ܙܡܝܪܘܗ ܠܝ ܥܠ ܚܒܝܫܘܝܐ ܕܘܥܐ ܡܝܕܢ ܣܘܪܝܐ ܘܥܝܪܩ، ܡܝܩܡ 5 ܫܢ̈ܐ ܗܘܐ، ܣܝܡܘܗ ܠܗ ܐܘܣܡܐ ܐܕܘܪܕ ܡܘܣܐ ܟܬܝܒܘܗ ܠܗ ܘܡܠܚܢܘܗ ܠܗ. ܣܘܝܕܢ ܥܒܕ ܠܝ ܚܕܐ ܙܡܪܬܐ، ܐܟܐ ܓܘ ܣܘܝܕܢ ܥܒܕ ܠܝ ܚܕܐ ܙܡܪܬܐ ܥܠ ܐܢܫ̈ܐ ܕܝܘܢ ܓܘ ܚܒܝܫܝܐ ܕܥܡܐ ܕܝܢ ܓܘ ܣܘܪܝܐ ܘܥܝܪܩ. ܐܝܐ ܙܡܪܬܐ ܥܒܝܕܐ ܠܗ ܠܡܝܘܩܪܐ ܐܘܣܡܐ ܐܕܘܪ ܡܘܣܐ. ܐܘܣܡܐ ܐܕܘܪ ܡܘܣܐ، ܒܪܘܢܐ ܕܐܕܘܪ ܡܘܣܐ ܝܠܗ. ܗܢܝ ܝܥܢܝ ܟܬܠܝ ܟܡܐ ܙܡܪܝܘܬܐ ܒܣ single ܝܢܐ، ܗܝܫ album ܠܐ ܣܡܠܝ. ܗܢܘ ܟܪܝܘܐܝܬ. ܗܠ ܗܕܝܐ ܠܐ ܥܒܕ ܠܝ ܚܕ album، ܒܣ ܐܝܬ ܠܝ ܟܡܐ ܙܡܪܝܬܐ ܗܕܟܐ single. ܡܘܚܐ ܐܘܢܘ ܓܠܒܐ ܒܚܪܬܐ ܟܡܚܬܘܐ ܝܢܐ ܒܗܪܐ ܥܠ ܐܘ folklore ܕܘܥܐ ܡܝܕܢ، ܐܙܡܪܝܘܬܐ ܕܘ folklore ܥܬܝܩܐ، ܘܐܝ ܕܪܒܐ ܕܥܪܝܢܐ ܚܘܝܢܢ ܡܚܬܘ ܥܡ، ܝܥܢܝ ܒܡܘܣܝܩܐ modern ܫܡܗ. ܐܢܐ ܟܐ ܒܥܝܢ ܐܢܝ ܙܡܪܝܬܐ ܥܬܝܩܐ ܕfolklore ܕܝܢ ܕܙܡܪܢ ܡܢ ܚܕܬܐ ܘܥܠ music modern ܒܬ ܙܡܪܢ. ܡܢ ܗܕܟܐ ܟܐ ܒܥܝܢ ܪܒܐ ܕܙܡܪܢ ܐܢܝ ܙܡܪܝܬܐ ܥܬܝܩܐ ܕܥܡܢ. ܐܘܐ ܒܘܩܪܐ ܒܥܝܢ ܗܘܐ ܥܒܕܢ ܗܘܐ ܠܗ ܘܒܩܪܢ ܗܘܐ ܩܡܘܕܝ ܦܪܫܬܐ ܝܘܬ ܐܗܐ ܐܘܪܚܐ ܒܫܩܠܐ ܝܘܬ ܐܢܝ ܙܡܪܝܬܐ folklore ܘܚܕܘܬܐ ܝܬܘܢ، ܝܗܒܝܬܘܢ ܩܬܗ ܚܝ̈ܐ ܚܕܬܐ ܘܒܚܕ style ܚܕܬܐ ܘܚܒܝܛܐ style modern ܘfolklore ܡܘܕܠܐ. ܡܘܙܕܢ ܓܘ ܡܫܝܠܘ ܐܗܐ ܠܐ؟ ܐܝ ܕܪܒܐ ܙܠܚ ܠܙܡܪܬܬܝ، ܝܥܢܝ ܟܘܒܝܬܘ ܚܝ̈ܐ ܠܙܡܪܬܘ ܥܬܝܩܬܘ ܥܡ music modern ܚܕܬܘ ܠܘ folklore ܕܘܥܐ ܡܝܕܢ. ܐܗܐ ܝܠܗ ܪܓܫܬܐ ܕܝܘܟ، ܗܕܟܐ ܒܫܡܥܐ ܝܘܬ ܙܡܪܬܐ، ܗܕܟܐ ܝܠܗ ܓܘ ܠܒܟ، ܓܘ ܚܝܠܟ، ܝܢ ܡܘܕܝ ܝܗܘܐ ܢܝܫܟ ܩܕ ܗܕܟܐ ܡܚܘܝܬ ܐܢܝ ܙܡܪܝܬܐ؟ ܟܡܐ ܡܢ ܟܬܒܐ ܒܘ ܪܢܝܕܟ، ܝܥܢܝ، ܒܡܝܚܟ ܕܙܡܪ ܠܟ، ܕܒܥܬ ܙܡܪܬ ܙܡܪܝܘܬܢܝ. ܙܡܪܝܘܬܐ folklore ܥܬܝܩܐ، ܗܝ، ܝܥܢܝ ܒܕܝܠܢܐܝܬ، ܐܘ ܦܠܩܢܐ ܥܡ ܙܒܢܐ ܦܐܫ ܟܐ ܡܛܥܐ، ܝܥܢܝ ܒܣܪ ܡܐ problems، ܘܚܪܒܐ، ܝܥܢܝ ܓܕܫܐ ܕܐܬܢ ܥܠ ܐܘ ܥܡܝܕܢ ܒܣܘܪܝܐ ܘܒܥܝܪܩ ܘܒܬܘܪܟܝܐ، ܐܢ ܐܢܫ̈ܐ ܡܒܪܒܙܝ ܘܦܐܫ ܘܠܫܢܐ ܟܐ ܡܚܠܛ، ܝܥܢܝ ܒܥܡܐ ܐܚܪ̈ܢܐ، ܡܪܕܘܬܐ ܘfolklore ܘculture. ܦܡܘܚܐ ܐܢܐ ܚܕ، ܝܥܢܝ شخص ܕܟܐ ܥܒܕ ܒܡܘܣܝܩܐ، ܦܪܨܘܦܐ ܕܟܐ ܥܒܕ ܒܡܘܣܝܩܝ، ܐܒܝܥܢܐ، ܕܥܪܢܐ ܠܙܡܪܝܘܬܐ ܕܝܢ folklore ܥܬܝܩܐ، ܚܕ ܠܝܠܝܢܐ، ܚܕ ܙܡܪܝܘܬܐ ܥܠ ܚܡܪܐ، ܙܡܪܝܘܬܐ ܥܠ ܪܩܕܐ، ܥܠ ܚܘܒܐ، ܥܠ ܓܘܪܐ. ܕܥܪܝܢܐ ܚܝܢܢ ܒشكل modern ܥܡ ܡܘܣܝܩܪ̈ܐ professional، ܘܗܢ ܡܥܝܢܝ ܡܘܙܓܢ̈ܐ، ܝܥܢܝ ܕܗܢܝ ܕܟܐ ܕܝܩܝ ܐܡܝ ܣܬܢܐ، ܗܢ ܣܬܡܐ ܣܘܪܝܢ̈ܐ، ܣܘܪܝܝܐ، ܟܠܕܝܐ، ܟܝܬܘ ܡܢ ܐܪܡܝܢܝܐ، ܝܥܢܝ ܩܪܝܒܐ ܝܢܐ ܡܘܙܓܐ ܕܝܕܝܢܐ. ܐܢ ܙܡܪܝܬܐ ܥܬܝܩܐ ܦܝܫ ܠܗܘܢ ܡܘܢܫܝܐ، ܙܡܪܝܬܐ ܕܝܢ، ܡܢ ܣܒܒ ܕܐܢܝ ܦܠܫ̈ܐ ܐܬܐ ܠܗܘܢ ܒܪܝܫܐ ܕܥܡܐ ܕܝܢ ܓܘ ܣܘܪܝܐ، ܬܘܪܟܝܐ ܘܥܝܪܩ. ܡܢ ܗܕܟܐ ܐܢܐ ܟܐ ܒܥܝܢ ܪܒܐ ܐܢܝ ܙܡܪܝܬܐ ܘܒܥܝܢ ܙܡܪܢ ܐܢܝ ܙܡܪܝܬܐ ܕܠܐ ܦܝܫܝ ܡܘܢܫܝܐ ܟܣܠܢ، ܟܣ ܥܡܐ ܕܝܢ. ܘܐܝܬ ܠܝ ܪܒܐ ܕܝܩܐ ܥܠ ܕܪܓܐ ܥܠܝܐ ܕܟܐ ܕܝܩܝ ܡܢܝ، ܘܝܘܢ ܐܢܝ ܕܝܩܐ ܙܐ ܣܘܪ̈ܝܐ ܕܝܢ. ܘܝܥܢܝ ܡܢܣܐ ܠܢ إنه ܕܗܘ instrument شرقي oriental، ܚܕ ܕܘ قانون، ܚܕ ܕܘ دودوك، ܚܕ آلات ܕܘ ܡܚܘܝܐ، ܕܘ إيقاع شرقي ܕܡܝܢܐ ܚܕ دف أو رق أو إكسسوارات ناعمة. ܘܝܥܢܝ ܡܓܪܒ ܠܢ ܡܘܚܐ ܕܩܕܪܝܢܐ ܡܩܪܒܝܢܐ ܠفولكلور ܘܒܥܝܢܝ ܙܒܢܘ ܡܚܘܝܢܐ ܠܗ بشكل modern. ܓܪܘܒܐ ܝܘܢ ܙܡܪܢ ܐܢܐ ܙܡܪ̈ܝܬܐ ܒinstrumental modern ܘܥܬܝܩܘܬܐ ܕܡܪܕܘܬܐ ܕܝܢ، ܡܢ ܡܪܕܘܬܐ ܕܝܢ. على instrument، ܝܥܢܝ على آلات موسيقية، إنه ܡܚܬ ܠܢ قانون ܘܡܚܬ ܠܢ دودوك ܘܡܚܬ ܠܢ آلات شرقية ܕܘ إيقاع. آلات ܕܡܘܙܝܩ، ܡܐܟ قانون، ܡܐܟ دودوك، ܟܐܡܪܝ ܠܗ ܒܠܫܢܐ ܐܪܡܢܝܐ ܗܕܟܐ ܟܡܝ ܠܗ ܠܐ؟ ܘܪ ܟܡܝ ܠܗ دودوك ܠܘ؟ ܐܢܐ ܟܠ ܥܠ ܫܡܘܢܐ ܒܘܬ دودوك، ܗܐ. دودوك. ܝܥܢܝ instrumental ܥܬܝܩܐ ܡܢ ܡܘܙܝܩ modern. ܕܘܕܝ ܥܙܝܙܬܐ، ܒܣܝܡܐ ܐܘܦ ܐܢܬ ܡܘܪܝܣ، ܒܣܝܡܐ ܩܕ ܟܫܚܘܟ، ܩܕ ܥܕܢܐ ܕܡܘܬܒ ܠܘܟ ܘܝܘܬ ܥܡܢ ܓܘ ܚܘܪܙܐ. ܘܐܕܝܐ ܪܒܝ ܣܡܝܪ ܚܘܫܒܐ ܟܬܒ ܠܗ ܩܕ ܡܩܪܘܒܐ ܠܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠܢ. ܠܐ ܝܠܗ ܥܡܢ ܓܘ ܚܘܪܙܐ، ܐܝܢܐ ܒܚܙܝܐ ܝܘܢ ܠܗ ܘܒܫܡܥܐ ܝܘܢ ܠܗ ܘܒܪܘܚܐ ܝܠܗ ܥܡܢ. ܒܣܝܡܐ ܪܒܝ ܣܡܝܪ. ܘܪܒܐ ܡܢ ܦܪ̈ܓܢܢ ܒܟܬܒܐ ܝܢܐ comment، ܦܚܠܝܬܘܢ ܠܢ ܩܕ ܠܐ ܝܘܚ ܒܚܙܝܐ ܟܠܗ ܘܠܐ ܝܘܚ ܒܩܪܝܐ، ܡܣܒܒ ܠܝܬ ܡܠܝܢܬܐ ܥܕܢܐ ܟܠܗ ܩܪܚ ܠܗܘܢ، ܐܝܢܐ ܓܪܘܒܐ ܝܘܚ ܡܚܙܚ ܠܗܘܢ ܩܕ ܟܠܗ ܦܪ̈ܓܢܢ ܚܙܝ ܠܗܘܢ ܐܢܝ ܐܓܪ̈ܝܬܐ ܕܝܘܟܘܢ ܩܕ ܫܕܘܪܐ ܝܬܘܢ ܩܬܢ. ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ، ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܥܙܝܙܬܐ، ܒܣܝܡܬܐ ܪܒܐ ܩܕ ܐܗܐ ܡܘܛܥܢܘܬܐ ܕܝܗܒܐ ܠܟܝ ܘܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܝܬܠܟܝ ܚܕ ܓܘܕܐ ܩܕ ܝܘܬ ܐܢܬ ܫܘܬܐܣܬܗ، ܫܡܐ ܕܓܘܕܐ ܝܠܗ Assyrian Mesopotamian Fusion، ܘܡܨܝܬ ܝܗܒܬ ܠܢ ܡܘܛܥܢܘܬܐ ܒܘܬ ܕܐܗܐ ܓܘܕܐ ܕܝܟܝ، ܘܕܐܟܝ ܕܦܘܩܕ ܠܟܝ ܘܐܡܝܪܟܝ ܩܕ ܐܝܬܠܘܟܘܢ ܐܘܦ دودوك، ܐܘܦ قانون، ܐܘܦ instrument ܦܪ̈ܝܫܐ، ܘܐܢܝ ܫܪ̈ܟܢܐ ܕܓܘ ܕܐܗܐ ܓܘܕܐ ܕܝܟܝ، ܐܝܢܐ ܟܠܗ ܐܬܘܪ̈ܝܐ، ܒܚܫܒܢ ܚܕ ܝܠܗ ܐܪܡܢܝܐ. ܚܕܟܐ ܗܩܝ ܠܢ ܒܘܬ ܕܐܗܐ group ܕܝܘܟܘܢ ܘܢܝܫܐ ܕܝܘܟܘܢ. ܟܡܐ ܟܐ ܝܒܚ ܡܬܥܬܢ ܥܬܝܩܘܬܐ ܕܦܬܚܚ ܒܝܬ ܢܗܪܝܢ، Mesopotamia Folk ܣܘܚܐ ܡܝܕܝ. ܘܩܝܕܐ ܐܢܝ ܡܥܡܕܢ̈ܐ ܟܠܗ ܐܘ ܟܝܬܘܢ ܐܢܫ̈ܐ ܢܘܟܪ̈ܝܐ ܒܝܬܝ̈ܐ ܐܘ ܡܝܕܝ ܕܥܘܢܘ ܣܢܐ ܟܝܬܘܢ ܚܪܒܝ ܕܘܝ ܩܡܝܟܘܢ. ܗܝ ܥܕܘ ܡܫܓܠܝ ܗܘܐ ܡܝܩܡ ܫܡܘ. Mesopotamian Fusion، ܗܪܟܐ ܡܫܬܣܘ ܒܘ ܣܘܝܕ، ܒ2018 ܡܫܬܣܘ ܠܢ. ܩܕܝܪܘܢܘ، ܝܥܢܝ ܡܠܬܡܘܢܘ ܚܒܪܘܢܝ ܕܩܪܐ ܠܗ music ܥܡܝ، ܗܢܣܬܐ ܕܐܬܢ ܗܘܐ ܡܢ ܣܘܪܝܐ ܘܐܬܢ ܠܣܘܝܕ. ܟܬܒܝ ܠܝ ܬܪܝ ܚܒܪܘܢ̈ܐ، ܡܫܓܠܝ ܥܡܝܗܝ ܒܩܕܡܝܬܘ ܘܗܢܣܬܐ ܝܢܐ ܕܡܥܘܢܐ ܠܝ ܘܣܢܕܐ ܠܝ ܒܘܪܢܝܘ ܕܘ project، ܘܗܘܚܐ ܒܕܐ ܠܢ ܣܝܡܝܢܐ ܕܘܪܫܐ ܥܡ ܚܕܘܕܐ ܘܒܬܪ ܫܡܘ ܡܘܪܘ ܠܢ ܐܡܛܐ ܠܢ ܕܝܘܩܘ، ܗܢܐ طبعاً ܚܕ ܟܠܕܘܝܘ ܝܘ ܘܚܕ ܣܘܪܝܘܝܘ ܝܘ، ܚܒܪܘܢܝ ܘܩܪܐ ܠܢ ܗܘܐ ܒܕܡܣܩܘܣ ܥܡ ܚܕܘܕܐ ܚܡܫܘ ܫܢ̈ܐ. ܗܪ ܟܢ ܬܪܓܡܢ ܒܬܪ ܓܘ ܛܘܥܝܢܘ ܡܝܕܐ ܡܠܐ ܚܦܠܢ ܘܟܠܗ. Okay. ܐܝܐ ܫܘܬܐܣܐ ܕܝܢ ܦܝܫܠܗ ܡܫܘܬܐܣܐ ܓܘ ܐܬܪܐ ܕܣܘܝܕܢ، ܐܝܬ ܗܘܐ ܠܝ ܬܪܝ ܚܒܪ̈ܢܐ ܡܢܝ ܕܩܪܝ ܗܘܐ ܠܢ ܡܘܕܠܐ ܓܘ ܐܬܪܐ ܕܣܘܪܝܐ. ܐܢܝ ܬܪܝ ܚܒܪ̈ܢܐ ܝܠܗ ܚܕ ܡܢ ܥܕܬܐ ܣܘܪܝܝܬܐ، ܚܕ ܡܢ ܥܕܬܐ ܟܠܕܝܬܐ، ܝܥܢܝ ܡܢ ܥܡܐ ܕܝܢ ܝܘܢ. ܗܕܟܐ ܡܫܘܪܝ ܠܢ ܡܢ ܚܒܪ̈ܢܐ، ܡܢ ܐܢܫ̈ܐ ܕܩܪܝ ܠܗܘܢ ܡܘܙܝܩܐ ܒܕܪܓܐ ܥܠܝܐ ܘܦܝܫܠܗ ܐܝܐ ܓܘܕܐ ܡܫܘܬܐܣܬܐ ܓܘ ܐܬܪܐ ܕܣܘܝܕܢ. ܘܗܘܚܐ ܒܕܐ ܠܢ ܕܘܪܫܐ ܘܡܚܬ ܠܢ، ܡܘܪܘ ܠܢ ܟܝܟܐ ܐܘ group، ܡܢܛܐ ܠܢ ܕܝܘܩܘ ܕpiano ܘܕܝܘܩܘ ܕcontrebasse، ܘܕܝܘܩܐ ܕܕܘܕܘܟ. ܐܝܐ ܫܘܬܐܣܐ ܦܝܫ ܠܗ ܗܕܝܐ ܒܘܫ ܓܘܪܐ، ܡܛܝ ܠܢ ܐܢܫ̈ܐ ܟܐ ܕܝܩ ܦܝܢܘ ܘܕܘܕܘܟ ܘܟܘܢܬܪܒܣ. ܐܢܝ ܣܡܘܥܐ ܡܝܕܢ̈ܐ؟ ܠܐ، ܐܘ ܕܘܕܘܟ أكيد ܐܪܡܢܝܐ ܝܘ، ܒܣ ܗܝ ܣܬܢܐ ܩܪܝܒܐ ܝܢܐ ܚܕܟܡܐ ܝܢܐ على ܥܡܝܕܢ. ܕܘܕܘܟ ܡܘܚܐ ܟܕܥܝܢܐ ܗܝ آلة ܐܪܡܢܝܬܐ ܝܘ، ܒܣ ܗܫ ܟܒܝܐ ܪܘܚܐ ܕܘ شرق، ܪܘܚܐ، ܝܥܢܝ، ܐܝ. ܘܐܚܪܢܐ ܗܫ ܟܬܠܢ ܚܕ ܚܒܪܐ ܐܚܪܢܐ ܣܘܪܝܐ ܕܩܪܐ ܠܗ ܒܦܪܢܣܐ، عازف ܦܝܢܘ ܝܘ، ܘܕܘ ܟܘܢܬܪܒܣ ܒܣ ܣܘܝܕܝ ܗܘܐ. ܥܠ ܕܠܝܬܠܢ ܥܡܐ ܣܘܪܝܝܐ ܕܟܕܝܩܝ ܐܝ آلات، ܝܥܢܝ ܕܟܢܩܫܝ ܥܠ ܐܝ آلات. ܟܡܐ ܚܒܪ̈ܢܐ ܕܠܝܘܢ ܡܢ ܥܡܐ ܕܝܢ، ܗܘ ܡܚܝܐ ܕܕܘܕܘܟ ܝܠܗ أكيد ܐܪܡܢܝܐ. ܒܣ ܗܘ ܩܠܐ ܕܕܘܕܘܟ ܝܠܗ، ܠܐ ܝܠܗ ܪܚܩܐ ܡܢ ܡܘܙܝܟ ܕܝܢ ܕܡܕܢܚܐ. ܐܝܬܠܢ ܐܘܐ ܕܟܘܢܬܪܒܣ ܝܠܗ ܚܕ ܣܘܝܕܝܐ ܟܐ ܕܝܩ ܐܠܗ، ܣܒܒ ܠܝܬܠܢ ܡܢ ܐܢܫ̈ܐ ܕܝܢ ܐܟܐ ܡܢ ܥܡܐ ܕܝܢ ܟܐ ܕܝܩܝ ܥܠ ܐܘܐ آلة. Instrument. Instrument. ܘܗܘ ܒܕܐ ܠܢ ܣܡܠܢ تسجيلات ܘܣܡܠܢ video music، ܣܡܠܢ concerts ܗܪܟܐ ܒܣܘܝܕ. ܘܗܕܟܐ ܙܐ ܥܒܕ ܠܢ ܚܕ ܟܡܐ فيديوهات، ܘܥܒܕ ܠܢ ܚܕ concert ܓܘ ܣܘܝܕܢ. ܝܥܢܝ ܓܠܒܐ concert ܣܡܠܢ، ܠܐ ܒܣ ܚܕ concert ܒܣܘܝܕ. ܘܐܥܕܘ ܒܡܝ ܟܘܪܘܢܐ ܟܠܝܢܐ ܟܠܝܢܐ، ܟܝܟܐ ܨܥܒܐ ܗܘܐ ܕܩܕܪܝܢܐ ܡܕܘܡܝܢܐ. ܐܝ، ܠܐ ܡܕܘܡ ܠܢ ܡܘܚܐ ܡܘ ܩܛܪܢܐ. ܗܕܝܐ ܡܢ ܟܘܪܘܢܐ ܦܝܫ ܠܢ ܟܠܢ ܓܘ ܒܬܘ̈ܬܐ ܝܬܝܒܐ ܝܘܚ. ܪܒܐ، ܪܒܐ، ܪܒܐ ܟܘܪܘܢܐ ܟܠ ܕܘܢܝܐ ܡܘܟܠܝܐ ܠܗ. ܗܘ ܚܝܘ. ܒܣ ܝܥܢܝ ܐܘܡܝܕܐ ܐܘܪܢܝܐ ܫܒܩܘܢܐ، ܟܒܥܘܢܐ ܒܣ ܕܡܘܢܐ إنه ܐܘܪܢܝܐ ܡܘ ܦܪܘܓܝܟܬܢܘ، إنه ܕܩܕܪܝܢܐ ܣܝܡܝܢܐ حفظ، ܝܥܢܝ ܐܝ ܕܪܒܐ ܐܠܚܢܢܝ ܕܡܣܓܠܝܢܢ ܘܣܝܡܝܢܢ video ܘبتوزيع ܚܕܬܐ، لأن ܗܢܐ ܦܠܩܐ ܡܘ، ܝܥܢܝ، ܡܝ ܡܪܕܘܬܐ ܕܘ ܥܡܝܕܢ ܝܘ ܐܝ ܡܘܣܝܩܐ ܗܝܐ ܦܠܩܐ ܘܟܡܫܬܥܝܐ دور ܓܠܒܐ ܪܒܐ ܡܝ ܡܪܕܘܬܐ ܕܘ ܥܡܐ، ܡܘܚܐ ܪܚܡ ܠܝ، ܝܥܢܝ ܐܢܐ ܡܙܒܢܐ ܟܬܠܝ ܐܘܪܢܝܢܐ ܕܟܒܥܘܢܐ ܣܝܡܠܗ، ܘܬܘܕܝ ܠܡܪܝܐ ܕܩܕܪܝܢܐ ܣܝܡܝܢܐ ܐܘ ܓܘܕܢܐ ܚܕܟܡܝ ܐܪܚ ܫܝܕܝ ܟܠܗ ܐܘܡܬܢܝ̈ܐ ܟܢܦܩܝ ܐܝܒܗ، ܝܥܢܝ. ܐܠܗܐ ܕܒܐ ܠܢ ܚܝܠܐ ܕܩܕܪܝܢܐ ܡܠܬܡܝܢܐ ܠܚܢ̈ܐ ܦܠܟܠܘܪܝܐ ܙܝܕ ܘܙܝܕ ܘܠܚܢ̈ܐ ܕܟܬܢܐ ܒܥܕܬܐ ܣܘܪܝܝܬܐ، ܠܐܢܝ ܥܕܬܐ ܣܘܪܝܝܬܐ ܣܬܢܐ ܓܠܒܐ ܥܬܝܪܬܐ ܝܘ ܒܠܚܢ̈ܐ ܘܟܬܠܢ ܟܬܒ̈ܐ ܡܢܘܛܐ، ܟܬܠܢ ܒܝܬ ܓܙܐ، ܟܬܠܢ ܡܕܪ̈ܫܝܬܐ ܡܫܚܠܦ̈ܐ. ܫܒܩܘܢܐ ܟܬܪܝܐ ܠܘܟ ܒܬܪܓܡܬ ܡܫܓܠܝ ܓܠܒܐ. ܢܩܘܬܐ ܚܟܘܬܘ ܐܝ ܩܡܝܬܘ ܒܬܪ ܓܙܝܠܝ ܚܪܝܬܘ. ܐܝܐ ܬܚܡܢܬܐ ܕܐܗܐ ܬܪܡܝܬܐ ܝܠܗ، ܐܢܝ ܩܝܢܬ̈ܐ ܥܬܝܩ̈ܐ ܕܥܡܐ ܕܝܢ، ܦܘܠܟܠܘܪ ܕܝܢ، ܕܠܐ ܦܝܫܝ ܡܘܢܫܝܐ. ܗܕܟܐ ܐܢܐ ܒܥܝܢ ܪܒܐ ܐܢܝ ܩܝܢܬ̈ܐ ܕܥܡܢ، ܐܝܠܢܐܝܬ ܩܝܢܬ̈ܐ ܕܥܕܬܐ ܣܘܪܝܝܬܐ ܐܝܬ ܠܗ ܪܒܐ ܩܝܢܬ̈ܐ ܥܬܝܩ̈ܐ ܘܥܬܝܪ̈ܐ. ܘܐܢܐ ܟܐ ܪܚܫܢ ܒܐܢܝ ܩܝܢܬ̈ܐ ܐܝܡܢ ܟܐ ܙܡܪܢ. وطبعاً ܒܥܕܬܐ، ܝܥܢܝ، ܐܠܚܢ̈ܐ ܕܥܕܬܐ ܓܠܒܐ ܥܬܝܩ̈ܐ ܝܢܐ، ܝܥܢܝ، ܟܝܬܠܢ ܠܚܢ̈ܐ 1500، ܥܘܡܪ̈ܝܐ 1500 ܫܢ̈ܐ، 1400، 1300، ܝܥܢܝ، ܗܫ ܕܡܪܝ ܝܥܩܘܒ ܣܪܘܓܝ ܘܡܪܝ ܐܦܪܝܡ ܘܙܒܢܘ̈ܗ، ܝܥܢܝ، ܟܠܗ. ܐܝܬܠܢ ܓܘ ܥܕܬܐ ܣܘܪܝܝܬܐ ܪܒܐ ܩܝܢܬ̈ܐ ܕܝܘܢ ܪܒܐ ܥܬܝܩ̈ܐ ܡܢ 1500 ܫܢ̈ܐ، 1400 ܫܢ̈ܐ، ܐܢܝ ܩܝܢܬ̈ܐ ܕܡܪܝ ܝܥܩܘܒ ܕܣܪܘܟ ܘܡܪܝ ܐܦܪܝܡ ܘܒܪܕܝܣܘܢ ܙܐ ܟܘܡܢ، ܒܪܕܝܣܘܢ ܣܬܢܐ ܝܥܢܝ ܕܩܝܢܘ ܬܢܝܐ ܠܘ ܝܠܘܢܐ. ܒܪܕܝܣܢ ܠܟܕܥܘܢܘ إذا ܟܝܬ ܗܠ ܥܕܘ، ܝܥܢܝ ܡܕܐ موثق ܝܘ، لحن ܚܕܟܡܐ ܡܬܢܩܐ ܠܗ ܕܠܘ ܡܡܝ ܫܚܠܦ، ܠܐ ܬܢܘ ܡܐܟܕܬܘ غلبة، ܒܣ ܟܕܥܘܢܘ ܚܕ ܡܪܝ ܝܥܩܘܒ ܘܚܕ ܡܪܝ ܐܦܪܝܡ ܘܚܕ غير ܚܕ ܕܝܗ ܡܘ ܒܡܘ موجودين. ܚܝܬ ܥܙܝܙܬܐ، ܚܝܬ. ܒܚܫܒܢ ܡܛܝܠܗ ܥܕܢܐ ܡܕܪܙܚ ܠܚܕܐ ܡܢܝܚܬܐ ܟܪܝܬܐ، ܘܫܡܥܚ ܠܩܠܐ ܒܣܝܡܐ ܕܙܡܪܬܐ ܐܝܠܘܢܐ ܕܢܗܘ. ܐܙܚ ܠܡܢܝܚܬܐ ܘܫܡܥܚ ܠܗ ܙܡܪܬܐ ܕܠܠܐ، ܥܠ ܐܝܩܪܐ ܕܟܠ ܦܪ̈ܓܢܢ. ܦܪ̈ܓܢܢ ܡܘܚܒ̈ܐ، ܫܡܥ ܠܘܟܘܢ ܩܠܐ ܒܣܝܡܐ ܕܙܡܪܬܐ ܐܬܘܪܝܬܐ ܐܝܠܘܢܐ ܕܢܗܘ، ܐܝ ܕܝܠܗ ܐܕܝܘܡ ܐܪܚܬܐ ܕܐܝܩܪܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܘܐܚܢܢ ܐܝܬܠܢ ܐܝܩܪܐ ܩܐ ܟܠܗ ܐܘܡܢ̈ܢ، ܩܐ ܟܠܗ ܙܡܪ̈ܢ، ܡܘܙܝܩܘܪ̈ܢ ܘܟܬܒ̈ܢ، ܩܕ ܝܢܐ ܚܡܘܝܐ ܡܪܕܘܬܐ ܕܝܢ، ܠܫܢܐ ܕܝܢ، ܗܘ ܠܫܢܐ ܟܡ ܚܠܝܐ، ܗܘ ܠܫܢܐ ܟܡ ܥܬܝܩܐ ܓܘ ܬܒܝܠ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܥܡܢ ܝܠܗ ܡܝܩܪܐ ܡܘܪܝܣ ܕܠ، ܩܕ ܝܠܗ ܐܕܝܘܡ ܗܝܘܪܢ ܩܐ ܡܪܚܬܐ ܕܐܗܐ ܚܘܪܙܐ. ܕܐܟܝ ܕܐܡܝܪܗ ܡܘܪܝܣ ܬܡܠ، ܐܝܡܢ ܡܪܝܘܙܘܚ ܗܘܐ ܚܘܪܙܐ، ܐܢܐ ܝܘܢ ܓܫܪܐ، ܡܘܪܝܣ ܝܠܗ ܚܕ ܓܫܪܐ ܓܢܒܪܐ ܐܕܝܘܡ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܠܐ ܡܘܪܝܣ ܚܘܪܙܐ ܠܐ ܐܙܠ ܗܘܐ ܠܩܕܡܐ. ܒܠܟܐ ܠܥܙܐ ܕܝܝ، ܒܠܥܙܐ ܡܕܢܚܝܐ ܠܐ ܝܠܗ ܨܦܝܝ، ܒܣ ܟܐ ܥܒܕܚ إدارة ܟܐܡܪܝ ܠܗ. ܡܘܪܝܣ، ܪܒܐ ܨܦܝܝ ܝܠܗ، ܪܒܐ. ܬܘܕܝ، ܗܝ، ܪܒܐ ܨܦܝܝ ܝܠܗ ܡܘܪܝܣ، ܪܒܐ، ܠܐ ܬܚܡܢܬ. ܪܒܐ ܨܦܝܝ ܝܕܥܬ ܠܥܙܐ ܘܗܝܘܪܢ ܝܘܬ، ܠܐ ܒܕܝܘܟ ܐܚܢܢ ܐܕܝܘܡ ܠܐ ܡܨܚ ܗܘܐ ܩܒܠܚ ܗܘܐ ܠܗ ܓܘ ܚܘܪܙܢ ܐܝܠܘܢܐ، ܘܗܕܟܐ ܡܐܟܠܚ ܗܘܐ ܠܗ ܐܗܐ ܚܘܪܙܢ ܒܩܠܗ ܒܣܝܡܐ ܘܡܫܡܥܚ ܗܘܐ ܠܗ ܩܠܗ ܩܐ ܟܠ ܦܪ̈ܓܢܢ، ܩܐ ܟܠ ܚܙܝܢ̈ܢ، ܩܕ ܝܢܐ ܐܕܝܐ ܥܡܢ ܘܩܕ ܝܢܐ ܒܘܪܒܙܐ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܥܙܝܙܬܐ ܐܝܠܘܢܐ، ܡܘܕܝ ܢܝܫܐ ܐܝܬܠܘܟܘܢ، ܡܘܕܝ ܬܢܚ ܦܠܢ ܐܝܬܠܘܟܘܢ ܒܕܐܗܐ ܓܘܕܐ ܕܝܘܟܘܢ ܓܘ ܕܥܬܝܕ؟ ܒܠܟܐ ܕܡܦܠܛܝܬܘܢ CD، ܝܢ ܗܘܝ ܠܘܟܘܢ ܪܒܐ ܡܫܬܘܝܬ̈ܐ ܝܕܥܢ ܐܗܐ ܟܘܪܘܢܐ ܐܕܝܐ ܡܘܟܠܝܬܢ ܠܗ، ܐܝܢܐ ܐܝܡܢ ܓܘܕܐ ܫܬܘܣܘܬܘܢ ܗܘܐ ܐܚܬܘܢ ܐܝܬ ܗܘܐ ܠܘܟܘܢ ܢܝܫܐ ܩܕ ܡܘܕܝ ܥܒܕܝܬܘܢ ܗܘܐ، ܥܠ ܡܘܕܝ ܐܬܪ̈ܘܬܐ ܐܙܠܝܬܘܢ ܗܘܐ، CD ܡܦܠܛܝܬܘܢ ܗܘܐ، ܝܢ ܗܘܝ ܗܘܐ ܠܘܟܘܢ ܡܫܬܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܦܩܕ. ܡܢ ܝܘܢ ܢܝܫܬܟܘܢ ܒܓܘܕܬܝ ܕܡܪܟܒܟܘܢ، ܟܐ ܒܥܝܬܘܢ ܕܣܝܡܝܬܘܢ CD ܚܕܬܐ ܒܓܘܕܬܝ، ܐܘ ܟܙܘܟܘܢ ܟܐ ܢܦܩܝܬܘܢ ܟܐ ܣܝܡܝܬܘܢ ܚܓܐ ܒܝܢ ܥܡܝܕܢ، ܘܢܝܫܐ ܡܢ ܗܘܐ ܕܘ ܫܘܬܐܣܐ ܕܘ ܒܓܘܕܬܝ. ܘܟܕܥܘܢ ܐܚܢܢ أكيد ܡܢ ܟܘܪܘܢܐ ܟܠܘܟܘܢ ܝܬܝܒܐ ܒܒܘܬܐ، ܒܣ ܢܩܚܪܝܬܘܢ ܟܡܐ ܢܝܫܐ. ܗܘܚܐ ܝܘ، ܐܝ ܟܘܪܘܢܐ ܟܝܟܐ ܡܬܪܐ ܠܗ ܠܢ ܡܫܬܘܚܪܝܢܐ ܒܘ ܡܝܕܢܐ ܕܠܐ ܡܢܚܬ ܠܢ video ܚܕܬܐ. ܒܣ ܟܪܚܡܝܢܐ ܐܚܢܢ ܕܣܝܡܝܢܐ album، CD album، ܒܣ ܟܬܠܢ ܩܛܪܐ إنه ܩܛܪܐ ܝܥܢܝ ܟܝܟܐ مادي، ܠܝܬܠܢ ܐܘܥܕܐ إمكانية ܕܣܝܡܝܢܐ ܘܡܢܝܘܢܢܐ ܘܪܒܐ ܕܙܡܪ̈ܝܬܐ. ܒܣ ܟܡܬܡܢܝܢܐ، ܝܥܢܝ ܥܡ ܙܒܢܐ ܕܩܕܪܝܢܐ ܡܛܘܪܝܢܐ ܐܝ ܓܘܕܝܕܢ ܙܝܕ ܘܙܝܕ، ܘܕܩܕܪܝܢܐ ܝܘܡܐ ܡܝܕܐ ܥܢ ܩܪܝܒܐ ܕܣܝܡܝܢܐ album. ܟܡܢ ܬܪܓܡܢ ܟܝܟܐ ܛܒܬܪܝܘ ܕܠܘܙ ܝܠܗ ܟܠ ܡܝܕܐ ܒܗܘܐ. ܝܥܢܝ ܟܡܢ غلبة ܡܢ ܦܪܓܘܢܐ ܒܘܠܥܙܘ ܡܕܢܚܘ. ܩܕ ܠܐ ܦܗܡܣܬܐ ܝܠܗ، ܠܐ ܫܦܝܪܐ. ܗܘܚܐ ܝܘ. ܢܝܫܐ ܕܝܢ ܝܠܗ ܥܒܕܚ ܚܕ CD ܚܕܬܐ، ܘܦܝܠܡܬ ܚܕܬܐ، ܒܝܕܝܘܬ ܚܕܬܐ، ܟܠܝܦܬ ܚܕܬܐ ܩܐ ܙܡܪ̈ܝܬܐ ܕܝܢ. ܒܣ ܗܕܝܐ ܐܝܬܠܢ ܚܕܟܡܐ ܥܣܩܘܬܐ، ܐܝܬܠܢ ܩܛܪܐ ܡܘܡܢܝܐ ܕܙܘܙ̈ܐ، ܝܥܢܝ ܐܢܝ ܡܢܕܝܢ̈ܐ ܟܐ ܥܒܕܚ ܠܗ ܒܙܘܙ̈ܐ ܟܠܗ، ܘܐܗܐ ܟܘܪܘܢܐ ܙܐ ܠܐ ܫܒܩ ܠܗ ܕܥܒܕܚ ܚܕ ܡܢܕܝ ܚܕܬܐ، ܒܣ ܢܝܫܐ ܕܝܢ ܝܠܗ ܕܥܒܕܚ ܒܝܕܝܘܬ ܚܕܬܐ، ܙܡܪ̈ܝܬܐ، ܕܓܪܫܚ ܙܡܪ̈ܝܬܐ ܚܕܬܐ. ܬܘܕܝ. ܘܗܢܘ ܡܩܕܡ ܗܘܝܢ ܛܥܝܘܢܘ. احنا طبعا ܐܘܢܝ ܫܝܕܢ ܡܝܓܘܕܬܐ إنه ܡܠܬܡܝܢܐ ܡܩܕ ܩܕܪܝܢܐ ܙܡܪܝܘܬܐ ناعمة ܕܟܐ ܡܚܟܢ ܬܫܥܝܘܬܐ ܕܘ ܥܡܝܕܢ ܘܕܘ تاريخ ܕܝܕܝܢܐ، ܚܕܡܝܢܐ ܐܬܘܪ̈ܝܐ غلبة مشهورين ܘܝܕܝܥܐ ܝܢܐ ܒܘܫ ܝܘܡܐ ܕܘ ܚܡܪܘ، ܐܬܘܪ̈ܝܐ غلبة ܝܕܝܥܐ ܝܢܐ ܒܘܫ ܝܘܡܐ ܕܘ ܚܡܪܘ. ܐܝܢܐ ܩܕ ܟܘ ܣܝܡܝ ܗܘܘ ܚܡܪܘ، ܗܢܐ ܟܘ ܡܚܕܪܝ ܐܣܐ ܝܘܡܐ ܠܗܘ ܚܡܪܘ، ܟܬ طقس، يعني ܟܬ ܙܡܪܬܘ، ܟܬ حركة معينܬܘ ܕܟܐ ܣܝܡܝ ܠܗ. ܟܬܠܢ ܕܡܝܢܐ ܙܡܪܬܘ ܕܟܐ ܡܚܘܝܘ ܘܡܝܕܢܘ ܥܬܝܩܬܘ، يعني ܟܐ ܒܥܝܢܐ ܡܣܓܠܝܢܐ ܠܗ ܐܬܚ ܕܘܡܝܢܝܐ. ܐܚܢܢ ܢܝܫܐ ܕܝܢ ܥܒܕܚ ܐܢܝ ܙܡܪ̈ܝܬܐ ܙܥܘܪ̈ܐ، ܒܣ ܐܝܬܠܗ، ܐܢܝ ܙܡܪ̈ܝܬܐ ܐܝܬܠܗܘܢ ܬܫܥܝܬܐ ܓܘܪܬܐ، ܡܬܠܐ ܐܬܘܪ̈ܝܐ ܕܝܢ ܟܐ ܒܥܝ ܗܘܘ ܪܒܐ ܚܡܪܐ، ܕܥܒܕܝ ܗܘܘ ܚܡܪܐ. ܘܐܝܬܠܢ ܙܡܪܬܐ ܥܠ ܕܐܝܐ ܬܫܥܝܬܐ، ܕܐܟܝ ܥܒܕܝ ܗܘܘ ܠܗ ܚܡܪܐ. ܚܡܪܐ ܐܘ ܚܡܪܐ؟ ܡܐ ܟܐ ܐܡܪܝܬܘܢ ܓܢܐ؟ ܚܡܪܐ ܐܘ ܚܡܪܐ؟ ܚܡܪܐ، ܚܡܪܐ. ܚܡܪܐ. ܚܡܪܐ، ܐܘܟܝ. ܚܡܪܐ ܥܬܝܩܐ. ܥܒܕ ܠܢ ܚܕ فيديو ܥܠ ܕܐܝܐ ܙܡܪܬܐ ܕܚܡܪܐ. ܘܟܬܠܢ ܕܡܝܢܐ ܚܕܝ ܠܝܠܝܢܐ، ܚܕܝ ܪܘܐ، ܠܝܠܝܢܐ ܕܡܝܢܐ ܟܝܬ ܒܐܒܢܘܬܐ ܗܢܐ ܟܐ ܙܡܪܝ ܠܗ ܗܘܐ ܒܡܫܬܘܬܐ، ܐܝܢܐ ܩܐ ܘܚܬܢܘ ܓܘ ܕܢܘܦܩ، ܘܚܘܢܬܐ ܓܘ ܢܘܦܩ ܡܘ ܒܝܬܘ. ܟܐ ܒܥܝܢܐ ܕܥܪܝܢܐ ܚܘܝܢܐ ܐܡܐ ܕܘܢܢܝ ܥܬܝܩ̈ܐ. ܕܥܪܝܢܐ ܣܝܡܝܢܐ ܢܐ. ܘܚܕܝ ܕܝܐ، ܦܩܘܕ. ܙܡܪܬܐ ܕܠܝܠܝܢܐ، ܒܥܝܚ ܙܡܪܚ ܠܗ، ܙܡܪܬܐ ܕܠܝܠܝܢܐ ܝܠܗ ܙܡܪܬܐ ܐܝܡܢ ܕܚܕ ܓܒܪ ܗܘܐ فلكلور، يعني فلكلور ܝܘ ܗܝ ܕܡ. فولكلور، ܙܡܪܬܐ فولكلورية ܝܠܗ، ܘܚܬܘ̈ܬܐ ܕܚܬܢܐ ܟܐ ܙܡܪܝ ܗܘܘ ܠܗ ܩܐ ܐܚܘܢܘ ܕܝܗܢ، ܩܐ ܚܬܢܐ. يعني ܐܘܢܘ ܟܒܝܠܗ ܒܣ ܡܬܠܐ ܥܠ، يعني ܐܘܪܢܝܘ ܕܘ ܦܪܘܓܟܬܢܘ، يعني ܡܢ ܟܒܥܝܢܐ ܡܚܬܝܢܐ ܐܘ ܒܗܪܘ ܥܠ ܡܢ ܒܘܓܘܕܢܘ ܒܘ ܦܪܘܓܟܬܢܘ ܕܝܠܢܐܝܬ. يعني ܐܘ ܬܚܡܢܬܐ ܕܐܝܐ ܬܪܡܝܬܐ ܝܠܗ ܕܥܒܕܚ ܙܡܪ̈ܝܬܐ ܥܬܝܩ̈ܐ ܕܝܢ ܘܒܗܪܘ ܡܢ ܡܪܘܝ ܠܗ ܚܝܠܘܢܐ ܢܩܚ. ܕܡܚܬܝܢܐ ܒܗܪܘ ܥܠ ܬܫܥܝܘܬܢܝ ܥܬܝܩ̈ܐ ܕܘ ܥܡܝܕܢ. ܟܒܥܝܢܐ ܡܚܬܝܢܐ ܒܗܪܘ ܢܩܚ ܙܡܪ̈ܝܬܐ ܥܬܝܩ̈ܐ ܕܥܡܐ ܕܝܢ ܕܠܐ ܦܝܫܝ ܡܘܢܫܝܐ. ܕܦܝܫܝ ܚܘܝܢ ܒܘ ܙܒܢܢܘ ܐܠܝ ܗܘܝ ܐܝܒܗ، ܗܘܝܘ ܐܝ ܡܪܕܘܬܘ ܥܣܩܘ ܕܡܠܬܡܬ ܠܗ ܘܕܡܚܦܙܬ ܐܥܠܗ، يعني. يعني ܡܪܕܘܬܐ ܕܝܢ ܦܝܫܠܢ ܒܘܪܒܘܙܬܐ ܘܥܣܩܐ ܝܠܗ ܕܡܨܚ ܓܡܥܚ ܠܗ ܠܚܕܕܐ. ܒܐܢܝ ܙܡܪ̈ܝܬܐ ܒܣ ܙܒܢܢܝ ܕܥܒܕܘ غلبة ܥܣܩܐ ܝܠܗ. ܪܒܐ ܥܣܩܐ ܝܠܗ. ܒܥܝܚ ܓܪܒܚ ܒܐܢܝ ܙܡܪ̈ܝܬܐ ܓܡܥܚ ܡܪܕܘܬܐ ܘفولكلور ܕܝܢ. ܡܪܕܘܬܐ ܘفولكلور ܘܡܘܣܝܩܝ ܕܥܕܬܘ، ܥܕܬܢܝܐ ܥܬܝܩܘ ܐܠܦܘ ܫܢ̈ܐ. ܫܢ̈ܐ، ܫܢ̈ܐ. ܗܢܝ ܟܠܗ ܐܚܢܐ ܟܡܦܬܟܪܝܢܐ ܐܝܒܝܐ ܘܒܘ، يعني ܒܙܒܢܘ ܕܥܬܝܕ ܩܕ ܣܝܡܝܢܐ ܐܠܗܐ، يعني ܕܘܒܐ ܠܢ ܚܝܠܘ. ܐܢ ܐܠܗܐ ܝܗܒܝ ܠܢ ܚܝ̈ܐ، ܒܬ ܥܒܕܚ ܐܢܝ ܙܡܪ̈ܝܬܐ ܥܬܝܩ̈ܐ ܟܠܗ، ܐܢܝ ܩܝܢܬ̈ܐ ܕܥܕܬܘܬܐ ܕܝܢ ܥܬܝܩ̈ܐ ܒܬ ܥܒܕܚ ܠܗܘܢ musique moderne. ܚܝܬ، ܚܝܬ. ܥܙܝܙܬܐ، ܐܕܝܐ ܦܘܩܕ ܠܟܝ ܘܐܡܪܚ ܩܕ ܐܝܬܠܘܟܘܢ ܟܬܪܐ ܘܩܐ ܟܠ ܐܢܝ ܙܡܪ̈ܝܬܐ، ܩܐ ܟܠ ܐܢܝ project ܠܐܙܡ ܙܘܙ̈ܐ، ܘܐܗܐ ܟܬܪܐ ܝܠܗ ܟܬܪܐ ܕܟܠ ܐܘܡܢ̈ܐ ܕܝܢ. ܠܐ ܐܚܟܝ ܐܚܬܘܢ، ܟܠ ܐܘܡܢ̈ܐ ܕܝܢ، ܐܘܦ ܨܝܪ̈ܐ، ܐܘܦ ܙܡܪ̈ܐ، ܐܘܦ ܡܘܙܝܩܘܪ̈ܐ، ܐܘܦ ܟܬܒ̈ܐ، ܟܬܒܐ ܟܬܒܝ ܠܗ ܘܠܐ ܡܨܝ ܙܒܢܝ ܠܗ ܗܘ ܟܬܒܐ، ܗܘ ܟܟܚܐ، ܘܗܡ ܗܕܐ ܙܡܪ̈ܐ ܘܗܡ ܗܕܐ ܟܠܗ، ܘܣܢܝܩܐ ܝܢܐ ܟܠܗ ܐܘܡܢ̈ܐ ܕܝܢ ܥܠ ܣܢܕܬܐ ܕܐܘܡܬܐ. ܘܐܘܡܬܐ ܠܙܡ ܐܗܐ ܡܢܕܝ ܝܕܥܐ ܠܗ ܘܩܒܠܐ ܠܗ، ܡܣܒܒ ܟܠܗ ܐܘܡܢ̈ܐ ܕܝܢ ܝܢܐ ܚܡܘܝܐ ܡܪܕܘܬܐ ܕܝܢ، ܘܐܘܡܬܐ ܠܙܡ ܗܘܝܐ ܣܢܕܢܬܐ ܘܗܝܪܢܬܐ ܩܕ ܙܡܪܢ، ܡܘܙܝܩܘܪܢ ܘܟܬܒܢ ܚܡܝ ܠܗ ܡܪܕܘܬܢ ܘܚܡܝ ܠܗ ܬܫܥܝܬܢ ܘܠܫܢܢ ܘܫܪܟܐ. ܘܗܕܝܐ ܒܢܝ̈ ܐܘܡܬܢ ܩܕ ܒܫܡܥܐ ܝܢܐ ܘܒܚܙܝܐ ܝܢܐ، ܛܠܒܚ ܡܢܘܟܘܢ، ܗܘܝܡܘܢ ܣܢܕܢ̈ܐ ܩܐ ܐܘܡܢ̈ܐ ܐܬܘܪ̈ܝܐ. ܠܝܬ ܦܪܫܘܢܝܐ ܡܢܝ ܝܢܐ، ܡܐܝܟܐ ܝܢܐ، ܘܒܡܘܕܝ ܐܘܪܚܐ ܝܢܐ ܦܠܚܐ ܓܘ ܐܘܡܢܘܬܐ، ܡܘܕܝ ܦܐܘܐ ܕܐܘܡܢܘܬܐ ܦܪܝܫܐ ܝܢܐ. ܠܝܬ ܦܪܫܘܢܝܐ، ܐܢܝ ܝܢܐ ܐܘܡܢ̈ܐ ܘܝܢܐ ܐܘܡܢ̈ܐ ܐܬܘܪ̈ܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܘܪܝܣ، ترجم لك إيلونا، ܒܠܟܐ ܕܟܠ ܡܢܕܝ ܠܐ ܦܘܪܡܝ ܠܗ. ܡܝܕܢܐ ܕܡܪ ܒܝܠܚ، ܟܬܠܢ ܩܛܪܘ ܡܘܡܘܢܘܝܬ ܕܙܘܙ̈ܐ ܟܡܘ ܠܐܢܝ، ܠܐ ܫܘܬܐܣ̈ܐ، ܟܐ ܒܚ ܕܡܬ ܠܐ ܟܬܘܒܝܕܢ، ܠܐ ܡܘܣܝܩܘܪܝܕܢ، ܝܥܢܝ ܠܐ ܦܪܥܐ ܕܘ ܥܡܝܕܢ ܟܠܗ ܟܬ ܐܘ ܡܝܕܢܘ. ܒܣ ܐܢܐ ܟܬܠܝ ܩܪܝܬܘ ܠܘ ܥܡܘ ܠܝܡܬܝܕܢ ܢܦܩܘ ܡܘܪܘ ܠܐ ܐܘ ܡܘܪܝܕܢ، ܠܐ ܐܘ ܡܘܪܐ، ܠܐ ܐܘ ܡܘܢܐ، ܠܐ ܙܡܘܪܐ، ܠܐ ܡܘܣܝܩܘܪܐ، ܟܠܗ ܠܐ ܟܬܘܒܐ. ܐܝܢܐ ܩܕ ܢܦܩ ܠܗ ܡܘܪܘ ܗܢܝ ܟܘܢ ܣܢܕܐ ܠܝܡܬܘ، ܝܥܢܝ ܕܠܘ ܦܪܫܘܢܘ ܡܝܟܘܢܐ ܘܡܢܗ، ܘمهم ܕܟܢܐ ܡܘ ܥܡܝܕܢ، ܡܘ ܥܡܘ ܐܬܘܪܝܘ، ܘܟܘ ܚܕܡܝ ܟܘܢ ܣܢܕܐ ܠܝܡܬܘ ܐܬܘܪܝܬܘ. ܬܪܝܣܘ ܐܘܢܘ ܐܥܡܢܘ ܒܘ ܡܝܕܐ ܕܟܡܘ. ܒܣܡܬܐ ܡܢܟܝ ܝܘܢ. ܒܣܡܬܐ ܥܙܝܙܬܐ، ܒܣܡܬܐ. ܥܙܝܙܬܐ ܝܘܢ، ܝܥܢܝ، ܦܩܕ، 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 ܦܩܕ. ܟܕܥܘܢܘ إنه ܘܙܒܢܢܘ ܥܣܩܘ ܗܘܐ ܠܘ، ܝܥܢܝ ܥܠ ܟܠܗ ܐܢܘܫ̈ܐ، ܝܥܢܝ ܕܝܠܢܐܝܬ ܗܢܝ ܕܟܥܒܕܝ ܒܘ موسيقى، ܒܘ art، ܒܘ فن، ܒܘ مسرحܘ، غلبة ܡܝ كورونا ܟܠܢ ܐܫܓܠܘܢܬ̈ܐ وغير اختصاصات ܣܬܝܢܐ. فيعني إن شاء الله ܙܒܢܘ ܝܘ ܕܙܐ ܘܕܥܪܝܢܐ ܘܐܘܢܘ ܣܬܝܢܐ ܟܡܬܡܢܝܘܢܘ إنه ܘܥܡܝܕܢ ܩܘܕܪ معاون ܚܕܘܕܐ، ܩܘܕܪ ܣܘܢܕ بروجكتات ܕܟܬܢܐ ܛܘܒܐ ܠܐܘܡܬܘ، ܕܩܕܪܝ، ܝܥܢܝ، ܦܠܚܘܢܐ ܕܟܡܚܬܝ ܐܝ ܐܘܡܬܘ لقدام، ܝܥܢܝ ܟܬܦܩܝ ܠܗ لقدام وبشكل ܕܡܚܘܐ ܠܥܡܐ ܐܚܪܢܐ، ܠܘ ܒܣ ܡܝܕܐ ܕܟܬܝܘ ܠܘ ܥܡܝܕܢ، ܟܠܘܙ ܡܣܝܡܝܢܐ ܡܝܕܘܢܐ ܕܡܚܘܝܢܐ ܐܚܢܢ ܐܝ ܡܪܕܘܬܝܕܢ ܠܥܡܐ ܐܚܪܢܐ. ܟܝܬܘ غلبة ܥܡܐ ܕܠܐ ܟܕܥܝ ܠܢ، ܠܐ ܟܕܥܝ ܡܢ Assyrian، ܟܡܝ ܗܫ ܟܥܝܫܝܬܘ، ܗܫ ܐܘܠܐ ܫܘܢܢܘ ܟܥܘܝܫ. فܘܠܝܬܘ ܝܘ ܐܥܠܝܢܐ ܣܬܐ إنه ܕܩܕܪܝܢܐ ܡܚܘܝܢܐ ܡܢ ܟܬܠܢ ܚܕ ܥܡܘ ܠܢܘܫ̈ܐ ܢܘܟܪ̈ܝܐ، ܠܢܘܫ̈ܐ ܐܚܪ̈ܢܐ. ܒܐܢܝ ܝܘܡܢ̈ܐ ܐܚܪ̈ܝܐ، ܝܘܡܢ̈ܐ ܕكورونا، ܐܝܬ ܠܢ ܪܒܐ ܐܢܫ̈ܐ، ܡܘܣܝܩܪ̈ܐ ܐܘ ܐܢܫ̈ܐ ܪ̈ܫܡܐ، ܟܬܒ̈ܐ، ܝܘܡܢ̈ܐ ܟܐ ܥܒܪܝ ܒܝܘܡܢ̈ܐ ܥܣܩ̈ܐ. ܒܣ ܐܢܐ ܐܝܬ ܠܝ ܣܒܪܐ ܕܥܒܕܚ ܡܢܕܝܢ̈ܐ ܛܒ̈ܐ ܩܐ ܥܡܐ ܕܝܢ، ܘܠܐ ܒܣ ܩܐ ܥܡܐ ܕܝܢ، ܩܐ ܥܡܐ ܢܘܟܪܝܐ ܙܐ ܕܥܒܕܚ ܘܡܚܙܝܚ music ܕܝܢ. ܝܥܢܝ ܐܝܬ ܪܒܐ ܐܢܫ̈ܐ ܢܘܟܪܝܐ ܟܐܡܪܝ، ܝܥܢܝ ܐܬܘܪ̈ܝܐ ܠܐ ܦܝܫܠܗܘܢ ܓܘ ܒܪܝܬܐ، ܘܐܚܢܢ لازم ܥܒܕܚ ܐܢܝ ܡܢܕܝܢ̈ܐ ܕܡܚܙܚ ܠܥܡܐ ܢܘܟܪܝܐ ܕܐܚܢܢ ܝܘܚ ܓܘ ܚܝ̈ܐ ܘܠܐ ܡܝܬܠܢ ܘܟܐ ܚܝܚ. ܘܠܐ ܒܣ موسيقى، ܐܝ ܡܪܕܘܬܐ ܟܠܗ ܕܘ ܥܡܘ، ܘܠܫܢܘ، ܘܟܠ ܡܢܕܝ. ܠܐ ܒܣ، ܝܥܢܝ ܒܐܘܪܚܐ ܕموسيقى، ܠܫܢܐ ܕܝܢ، ܡܪܕܘܬܐ ܕܝܢ، ܟܠ ܡܢܕܝ ܕܐܝܬܠܢ، ܛܝܡܝܬܐ ܕܝܢ، لازم ܡܚܙܝܚ ܠܗ ܩܐ ܥܡܐ ܢܘܟܪܝܐ. ܚܝܬ ܥܙܝܙܬܐ، ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܟ، ܐܝܬܠܝ ܐܝܩܪܐ. ܘܒܣܒܪܐ ܝܘܢ ܩܕ ܒܬ ܗܘܝ ܠܘܟܘܢ ܪܒܐ project ܫܦܝܪ̈ܐ، ܘܒܬ ܗܘܝ ܠܘܟܘܢ ܡܫܬܘܝܬ̈ܐ، ܘܒܬ ܗܘܝ ܠܘܟܘܢ ܙܝܠܬܐ ܥܠ ܐܬܪ̈ܘܬܐ ܐܚܪ̈ܢܐ، ܘܚܕ ܡܢ ܕܐܢܝ ܐܬܪ̈ܘܬܐ ܗܝ ܩܕܡܝܬܐ ܒܬ ܗܘܝܐ ܪܘܣܝܐ، ܩܕ ܐܬܝܬܘܢ ܠܐܟܐ ܘܬܦܩܝܬܘܢ ܒܒܢܝ̈ ܐܘܡܬܐ ܕܝܘܟܘܢ، ܘܠܐܟܐ ܡܫܡܥܬ ܠܗ ܩܠܟܝ ܩܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܚܝܐ ܓܘ ܐܬܪܐ ܕܝܢ. ܘܗܡܘܢܐ ܝܘܢ ܩܕ ܒܬ ܗܘܝ ܠܘܟܘܢ ܣܢܕܢ̈ܐ، ܣܒܒ project ܕܝܘܟܘܢ ܝܠܗ ܪܒܐ ܫܦܝܪܐ، ܬܚܡܢܝܬܘܟܘܢ ܝܢܐ ܪܒܐ ܫܦܝܪ̈ܐ، ܘܬܚܡܢܝܬܘܟܘܢ ܝܢܐ ܐܘܡܬܢܝ̈ܐ، ܝܢܐ ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܡܪܕܘܬܢ، ܩܐ ܚܡܝܬܐ ܕܟܝܢܬܢ ܘfolklore ܕܝܢ. ܐܚܢܢ ܦܫܪܐ ܝܘܚ، ܐܚܢܢ ܒܘܪܒܙܐ ܝܘܚ، ܘܐܚܢܢ ܪܒܐ ܚܕܟܐ ܝܘܚ، ܘܐܢ ܡܐܟ ܕܝܘܟܘܢ ܦܪ̈ܨܘܦܐ ܠܐ ܗܘܝ، ܠܐ ܚܡܝ ܠܗ ܡܪܕܘܬܐ ܕܝܢ، ܐܚܢܢ ܒܬܠܩܐ ܝܘܚ، ܐܝܢܐ ܦܝܫܚ ܬܠܝܩܐ ܟܠܢ. ܗܩܬ ܡܝܩܪܐ ܡܘܪܝܣ. ܝܠܗ ܚܒܪܐ ܒܣܝܡܐ. ܘܟܪܬܝ ܣܬܒܪܘܣ ܕܬܪܡܝܬܬܝ ܕܬܚܘ ܕܙܠܘܪܝܫܘ ܘܕܘܬܝܬܘ ܐܝܟܘܪܘܢܬܝ ܬܝܡܘ ܕܘܬܝܬܘ ܪܘܣܝܐ، ܕܠܘܩܝܬܘ ܒܢܐ ܡܢ ܕܘܥܐ ܡܬܚܘ ܘܙܡܪܝܬܘܢ ܣܝܡܝܬܘܢ ܗܪܟܐ ܚܓܐ. إن شاء الله. ܐܠܗܐ ܝܢܐ ܥܙܝܙܬܐ، ܐܠܗܐ ܝܢܐ. ܛܠܒܝܢܐ ܡܪܝܘ. ܡܢ ܡܪܝܐ ܐܠܗܐ. ܐܠܗܐ ܝܢܐ. ܬܘܕܝ، ܬܘܕܝ ܓܢܐ، ܬܘܕܝ ܒܣܝܡܐ ܪܒܐ. ܥܙܝܙܬܐ، ܒܚܘܫܒܐ ܕܝܟܝ، ܐܣܘܪܐ ܒܝܠܗ ܒܝܠ ܙܡܪ̈ܐ ܘܙܡܪ̈ܝܬܐ ܓܘ ܦܪܝܫܐ ܐܬܪ̈ܘܬܐ، ܐܣܘܪܐ ܒܝܠܗ ܒܝܠ ܙܡܪ̈ܐ ܩܕ ܝܢܐ ܠܙܐ ܦܪܝܫܐ، ܩܕ ܝܢܐ ܡܐܟ ܕܝܟܝ ܩܐ ܛܘܦܣܐ ܘܡܕܠܝܢ ܘܫܪܟܐ ܘܙܡܪ̈ܐ ܐܚܪ̈ܢܐ ܡܕܠܝܢ ܕܝܢ. ܐܝ ܐܣܘܪܐ، ܐܝ ܝܗܒܠܬܐ ܘܫܩܠܬܐ ܘܦܠܚܬܐ ܡܘܕܠܐ، ܐܢܢܩܝܘܬܐ ܕܐܗܐ ܡܢܕܝ ܘܕܐܟܝ ܡܨܝܬܘܢ ܐܗܐ ܡܢܕܝ ܥܒܕܝܬܘܢ ܠܗ. ܗܩܬ. ܡܥܡܙܐ ܡܘܪ̈ܢܐ ܕܝܕܢ ܐܚܪ̈ܢܐ ܚܕ ܡܕܠܝܢ ܘܚܢܝ، ܐܝ ܕܪܒܘܝܐ ܘܐܘ ܡܩܝܐ مهم ܕܚܩܘܕܪ ܠܘܩܐ ܥܡ ܚܕܘܕܐ ܘܬܦܘܠܚ ܥܡ ܚܕܘܕܐ ܒܚܩܠܐ ܕܡܘܙܝܩܐ. ܐܝ، ܫܘܠܐ ܝܠܗ مهم ܝܘ، ܐܘܢܣܬ ܩܕ ܡܫܓܠܘܢܐ ܗܘܐ ܐܘܢܣܬ ܝܢܐ ܐܥܠܗ، إنه ܐܚܢܢ ܟܬܠܢ غلبة، ܟܝܬ ܙܡܘܪܐ ܕܩܪܐ ܠܗ موسيقى، يعني بشكل professional واختصاصي، ܕܟܬܢܐ ܡܒܪܒܙܐ ܒܐܡܪܝܟܐ، ܒܪܘܣܝܐ، ܒܣܘܪܝܐ، ܒܣܘܝܕ، ܒܟܠܗ ܐܬܪ̈ܘܬܐ ܕܒܪܝܬܐ، ܒܣ ܐܘܩܬ ܪܒܐ إنه ܐܚܢܢ ܠܟ ܕܥܝܢܐ ܚܕܘܕܐ. ܠܟ ܕܥܝܢܐ إنه فلان ܐܢܫܐ ܩܪܐ ܠܗ ܟܬܠܗ، ܘinstrumentانو ܟܕܘܝܩ ܐܥܠܗ بغلبة ܡܝܕܐ professional، ܘܗܢܘ ܙܡܘܪܐ ܝܘ، ܘܗܢܘ ܡܠܚܢܘܢܐ ܝܘ، ܘܗܢܘ conductor ܕܝ orchestra ܝܘ. ܟܬܪܝ ܠܘܟ ܦܩܘܕ ܡܬܪܓܡܬ ܫܒܩܘܢ. ܝܪܝܟܘ غلبة ܟܡܢܘ. ܘܒܘܩܪܐ ܕܝܟܝ ܝܠܗ ܪܒܐ ܐܢܢܩܝܐ ܘܐܘܦ ܐܢܐ ܒܥܝܢ ܗܘܐ ܕܡܗܡܙܡ ܡܢ ܐܠܗ. ܐܝܬܠܢ ܪܒܐ ܡܘܣܝܩܪ̈ܐ ܐܘ ܙܡܪ̈ܐ ܕܩܪܝ ܠܗܘܢ ܦܘܥܐ ܕܡܘܙܝܩ، ܒܣ ܐܚܢܢ ܝܘܚ ܡܒܪܒܙܐ ܓܘ ܟܠܗ ܒܪܝܬܐ ܘܠܐ ܝܕܥܚ ܚܕܕܐ. ܡܢ ܗܕܟܐ، ܕܘܡ. ܩܛܪ، يعني، ܘܩܛܪܐ ܘܪܒܐ إنه ܐܚܢܢ ܠܟ ܕܥܝܢܐ ܚܕܘܕܐ. ܦܐ ܠܟ ܕܥܘܢܐ ܐܘܥܕܐ ܒܘ ܙܒܢܢܐ غلبة ܥܣܩܘܝܐ إنه ܚܕ ܕܣܝܡ ܚܕ workshop، إن شاء الله ܒܬܪ ܡܝ كورونا ܚܟܝܒܐ ܒܝܢ، يعني، ܣܝܡ ܚܕ ܥܡ ܚܘܕܪܬ ܟܬܠܢ ܕܡܝܢܐ ܒܐܘܪܘܦܐ، ܒܐܡܪܝܟܐ، ܒܪܘܣܝܐ، ܒܐܘܣܬܪܠܝܐ، ܣܝܡܝܢܐ ܡܝ ܙܒܢܘ ܠܙܒܢܘ workshop، ܚܕ ܟܡܝ ورشات عمل ܐܘ ܬܪܓܘܡܐ ܐܘ ܕܘܐ، يعني، ܕܘܐ ܠܫܢ ܕܘܐ فرصة، chance، ܠܡܘܣܝܩܪ̈ܢܝ ܕܡܠܬܩܢ ܒܚܕܘܕܐ ܘܝܬܒܝ ܥܡ ܚܕܘܕܐ ܘܕܘܕܥ ܟܠ ܚܕ ܡܢ، يعني، ܕܕܥܝ ܚܕܘܕܐ. ܕܕܥܝ ܚܕܘܕܐ ܘܡܫܓܘܠܝ ܘܡܢ ܟܦܐ ܣܝܡܝ ܡܝܕܘܢܐ ܥܡ ܚܕܘܕܐ ܐܘ ܡܩܐ ܟܫܒܗܝ ܠܚܕܘܕܐ ܒܪܢܝܐ، ܒܚܝܪܬܐ ܠܡܘܣܝܩܝ. ܐܝܬ ܠܝ ܣܒܪܐ ܒܬܪ كورونا ܒܠܟܐ ܐܢܝ ܙܡܪ̈ܐ ܕܥܒܕܚ ܚܕ workshop ܬܘܪܓܡܐ ܕܘܪܫܐ ܥܠ ܡܘܙܝܩܐ ܕܝܢ ܘܕܪܫܚ ܟܡܐ ܩܘܪܒܐ ܝܘܚ ܠܚܕܕܐ ܒܪܢܝܐ ܘܬܚܡܢܬܐ ܕܝܢ. إنه يعني، okay. ܚܝܬ ܥܙܝܙܬܐ، ܪܒܐ ܨܦܝܝ ܬܚܡܢܬܐ ܝܠܗ ܐܢ ܗܕܟܐ ܡܢܕܝ ܥܒܕܝܬܘܢ، ܪܒܐ ܫܘܠܐ ܥܠܝܐ ܒܬ ܥܒܕܝܬܘܢ ܘܪܒܐ ܐܢܢܩܝܐ. ܚܝܬ. ܣܡܝܬܐ ܡܝܕܘܢܢܝ ܓܠܒܐ ܛܘ ܓܬܘܒܐ، ܫܘܓܠܘ ܪܒܐ ܓܬܘܒܐ ܥܠ workshop ܐܢܝ. ܕܘܕܝ، ܡܪܠܗ ܐܘܢ ܚܠܡܘ ܝܘ ܐܠܝ. ܫܒܩܘܢܐ؟ ܐܡܝܪܠܝ، ܟܒܥܘܢܐ ܕܡܘܢܐ إنه ܗܢܘ ܚܠܡܘ ܝܘ ܐܠܝ ܕܩܕܪܝܢܐ ܐܚܢܢ ܡܩܦܝܢܐ ܚܕܘܕܐ ܡܘܣܝܩܪ̈ܐ ܕܘ ܥܡܝܕܢ ܡܕܢܚܝ̈ܐ ܘܡܥܪܒܝ̈ܐ، ܩܕܪܝܢܐ ܡܠܬܡܝܢܐ ܚܕܘܕܐ ܘܣܝܡܝܢܐ chamber music ܐܘ orchestra ܢܥܡܬܐ ܐܘ ensemble. ܗܢܘ ܚܠܡܘ ܝܘ ܐܠܝ، ܒܣ ܟܕܥܘܢܐ ܓܠܒܐ ܥܣܩܘ ܝܘ، ܒܣ ܐܝܢܐ ܩܕ ܡܝܥܘܢܝܢܐ ܟܠܗ ܝܢܐ ܒܠܟܐ ܩܕܪܝܢܐ ܡܛܝܢܐ ܠܗܘ ܡܝܕܢܐ. ܐܘܐ ܚܠܡܐ ܕܝܝ ܝܠܗ ܩܕ ܡܨܚ ܓܡܥܚ ܟܠܗ ܙܡܪ̈ܐ ܕܝܢ ܒܬܪܘܝ ܠܥܙ̈ܐ ܕܡܕܢܚܝ̈ܐ ܕܡܥܪܒܝ̈ܐ ܕܥܒܕܚ ܚܕ ܓܘܕܐ، orchestra، chamber music، orchestra، ensemble. Okay. ܦܪܡ ܠܟܝ ܓܢܐ، ܠܐ؟ ܚܝܬ ܥܙܝܙܬܐ، ܗܝ، ܦܘܪܡܝܠܝ، ܗܝ، ܚܝܬ ܥܙܝܙܬܐ، ܚܝܬ، ܚܝܬ. ܘܐܢ ܠܙܡ ܠܗ ܗܝܪܬܐ ܩܐ ܕܐܗܐ ܡܢܕܝ، ܐܢܐ ܝܘܢ ܐܝ ܩܕܡܝܬܐ ܗܝܪܢܬܐ، ܐܢܐ ܥܡܘܟܘܢ ܝܘܢ ܩܐ ܕܐܗܐ ܫܘܠܐ ܫܦܝܪܐ. ܡܘ ܒܡܘ، pianist، first pianist. ܒܩܡܝܬܘܢ ܘܐܥܡܩ ܕܡܥܕܪ ܠܟܝ ܒܘ ܡܝܕܢܐ ܐܝܢܐ ܩܐ ܕܘܟܘܢ ܣܝܡܝܬܘܢ ܠܗ. أكيد ܡܪܠܗ، أكيد هي pianist ܝܘ، يعني أكيد ܓܕܘܝܐ ܒܘ ܡܝܕܢܐ. ܒܣܡܬܐ ܥܙܝܙܬܐ، ܒܣܡܬܐ. ܒܝܐ ܫܘܠܐ ܐܬ ܙܐ. ܒܣܡܬܐ ܥܙܝܙܬܐ، ܒܣܡܬܐ. ܥܙܝܙܬܐ ܐܝܠܘܢܐ، ܐܚܢܢ ܚܨܐ ܝܘܚ ܓܘ ܚܘܪܙܐ ܚܝܐ، ܘܪܒܐ ܐܢܫ̈ܐ ܐܕܝܐ ܥܡܢ ܝܢܐ، ܪܒܐ ܡܢ ܒܢܝ̈ ܐܘܡܬܢ ܒܚܙܝܐ ܝܢܐ، ܒܫܡܥܐ ܝܢܐ، ܘcomment ܒܟܬܒܐ ܝܢܐ، ܘܠܐ ܝܘܢ ܒܝܕܥܝܐ ܟܠ ܡܡܛܘܝܐ ܝܬܘܢ ܚܙܝܬܘܢ ܠܗܘܢ، ܗܝܪܢܢ ܡܚܙܘܝܐ ܝܠܗ ܠܐܟܐ ܡܢܝ ܡܘܒܝܐ ܝܠܗ ܟܬܝܒܐ. ܐܝܬܠܢ ܐܝܩܪܐ ܘܗܘܝ ܒܣܝܡܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܡܚܙܘܝܐ ܝܢܐ ܚܘܒܐ ܩܬܘܟܘܢ ܩܐ ܐܪܚܐ ܡܘܚܒܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ. ܐܝܢܐ ܠܐ ܡܪܝܚܚ ܠܗ ܥܠ ܫܡܥܢ̈ܢ، ܠܐ ܡܣܩܕܚ ܠܗܘܢ ܫܡܥܢ̈ܢ. ܗܕܟܐ ܐܢ ܝܬܒܚ ܘܡܨܘܬܚ ܘܡܨܚ ܚܕ 2 ܘ3 ܣܥܬ̈ܐ ܡܨܘܬܚ ܘܒܬ ܡܫܟܚܚ ܒܘܩܪܐ ܩܕ ܡܨܘܬܚ ܒܝܗ. ܐܝܢܐ ܕܐܟܝ ܕܐܡܪܝ ܠܐ ܡܣܩܕܚ ܠܗܘܢ ܦܪ̈ܓܢܢ ܘܫܡܥܢ̈ܢ. ܛܠܒܢ ܡܢܟܝ ܐܓܪܬܐ ܐܚܪܝܬܐ ܓܘ ܚܘܪܙܐ ܐܕܝܐ ܩܐ ܐܘܡܬܐ ܐܬܘܪܝܬܐ، ܐܓܪܬܐ ܐܝ ܩܕܡܝܬܐ ܡܢ ܙܡܪܬܐ ܐܬܘܪܝܬܐ، ܐܝ ܬܪܝ ܐܓܪܬܐ ܡܢ ܢܫܐ ܐܬܘܪܝܬܐ، ܩܕ ܝܠܗ ܒܪܬܐ ܕܐܘܡܬܐ ܘܝܠܗ ܐܘܡܬܢܝܬܐ. ܬܪܝ ܐܓܪ̈ܝܬܐ ܡܢܟܝ ܛܠܒܚ، ܚܕ ܐܓܪܬܐ ܡܢ ܙܡܪܬܐ ܩܐ ܐܘܡܬܐ، ܘܚܕ ܐܓܪܬܐ ܡܢ ܢܫܐ ܐܬܘܪܝܬܐ ܩܐ ܐܘܡܬܐ. ܦܩܘܕ. ܡܫ ܓܠܒܐ ܒܘ Facebook، ܒܘ YouTube، ܒܬ ܟܘܬܘܢ ܐܢܝ ܟܘܢ ܦܪܓܐ ܥܠܝܢܐ، ܟܘܒܝ ܠܗ ܓܠܒܐ ܫܠܘܡܐ، ܟܘܢ ܦܪܓܐ ܥܠܝ ܬܚܪܣܬܘ، ܪܚܡܐ ܓܠܒܐ ܐܝ ܬܚܪܣܬܘ، ܠܓܢ ܕܠܐ ܡܥܙܝܢܐ ܐܢܝ ܣܢܕ ܟܘܢ ܦܪܓܐ ܥܠܝܢܐ، ܟܘ ܛܠܒܘܢܘ ܬܪܬܝ ܐܓܪ̈ܝܬܐ ܡܢܟܝ ܚܕܘ، ܐܓܪܬܐ ܩܕܡܝܬܐ ܕܟܬܬ ܚܕܘ ܐܬܘܪܝܬܘ ܐܓܪܬܘ ܕܘ ܒܬ ܠܘ ܥܡܘ، ܘܕܐ ܬܪܬܝ ܚܕ ܚܕܘ ܐܬܬܘ ܐܬܘܪܝܬܘ، ܕܘ ܒܬ ܐܓܪܬܘ ܠܘ ܥܡܘ. ܡܢ ܟܐ ܒܚܕܡܬ ܒܬ ܬܪܬܝ ܐܓܪ̈ܝܬܐ ܐܢܝ؟ ܚܕ موسيقار ܐܘ ܚܕ شخص ܕܩܪܐ ܠܗ music، ܒܘ مجال ܝܥܢܝ ܕܘܦܢ، أكيد، ܝܥܢܝ ܐܘܢܘ ܟܒܡܘܢܘ إنه ܓܠܒܐ ܡܕܐ مهم ܝܘ ܐܡ ܡܘܣܝܩܪ̈ܝܕܢ ܐܚܢܢ ܕܐܢܘ ܫܝܕܢ ܕܘ ܥܡܝܕܢ، ܕܣܝܡܝ ܦܠܚܘܢܐ ܘprojects، ܕܡܚܘܢܐ ܒܘ ܕܪܓܐ ܩܡܘܝܐ، ܠܐ ܥܡܐ ܐܚܪܢܐ، ܠܘ ܥܡܐ ܢܘܟܪܝܐ، ܡܐ ܩܡܐ ܐܚܢܢ ܐܘ ܥܡܝܕܢ، لأن ܐܚܢܢ ܐܘ ܥܡܝܕܢ هي ܟܘܕܥ ܡܢ ܝܘ ܡܪܕܘܬܝܕܐ، ܟܘܕܥ ܐܘ ܠܫܢܝܕܐ، ܟܘܕܥ ܐܝ ܡܘܣܝܩܝܕܐ، ولو ܥܕܘ ܟܙܢܐ بغير ستايلات ܕܡܘܣܝܩܝ ܥܕܘ ܝܥܠܝ ܡܘܬܒ ܩܝܡܘ، ܒܣ ܡܝܕܐ غلبة ܐܘܠܨܝܐ ܝܘ ܐܢܐ ܕܟܚܙܝܐ ܠܗ إنه ܐܗܐ ܥܡܐ ܐܚܪܢܐ ܡܚܘܝܢܐ ܐܚܢܐ ܡܢ ܟܝܒܢ ܣܝܡܝܢܐ ܘܐܚܢܐ ܡܢܐ ܠܐ ܥܡܐ ܐܚܪܢܐ. ܚܕܡܝܢܐ ܐܝ ܕܪܒܘ ܡܬܠܘ، ܚܕ ܣܘܝܡ ܡܫܬܘܬܦ ܒfestivals، ܟܬܪܝܐ ܠܘܟ مترجمة ܕܒܬܪܓܡܐ ܟܡܠܘܢܘ. ܐܓܪܬܐ ܕܝܝ ܩܕܡܝܬܐ ܝܠܗ ܠܐܡܢ̈ܐ ܕܝܢ ܕܥܒܕܝ ܫܘܠܢ̈ܐ ܪܒܐ ܡܘܣܝܩܝ ܐܬܘܪܝܬܐ، ܩܕ ܐܢܫ̈ܐ ܐܢܝ ܐܘܡܘܬ̈ܐ ܢܘܟܪ̈ܝܐ ܕܫܡܥܝ ܒܫܘܠܐ ܕܝܢ، ܡܘܙܝܟ ܕܝܢ. ܝܢ ܥܡܐ ܕܝܢ ܝܕܥ ܡܘܙܝܟ ܕܝܢ ܘܠܫܢܐ ܘܡܪܕܘܬܐ ܕܝܢ، ܒܣ ܥܡܐ ܢܘܟܪܝܐ ܠܐ ܝܕܥܝ ܡܘܙܝܟ ܕܝܢ ܘܡܪܕܘܬܐ ܘܦܘܠܟܠܘܪ ܕܝܢ. ܘܠܫܢ ܕܝܕܥܝ ܐܚܢܐ ܡܢܐ ܘܐܚܢܐ ܡܩܐ تاريخ ܕܝܕܝܢܐ ܥܬܝܩܘ ܝܘ، ܟܬܒܝܘܢܘ ܡܬܠܘ، لأن ܐܢܘ ܫܠܟ، ܝܥܢܝ، ܟܕ ܥܡܐ غلبة ܠܟ ܡܬܝܩܢܝ ܐܚܢܐ ܗܫ ܟܘ عايشينا. ܡܬܠܘ ܐܘܢܘ ܒܬܪ 2016 ܐܙܝܢܘ ܠܒܝܘܢܣ ܐܝܪܣ، ܠܐܪܓܢܬܝܢ. ܩܕܡ ܠܝ concert ܥܡ أوركسترا، concert ܒتياترو كولون. ܘܡܣܪܚܢܘ ܗܝ ܬܠܬ أهم مسرح ܒܒܪܝܬܘ ܝܘ. تياترو كولون، ܒܝܘܢܣ ܐܝܪܣ. ܥܠܘ ܡܣܪܚܢܘ ܩܕܡ ܠܝ ܡܘܣܝܩܝ ܣܘܪܝܝܬܘ، ܡܘܣܝܩܝ ܥܬܝܩܬܘ، ܕܝܥܝܬܘ، ܣܘܪܝܝܬܘ. ܘأول ܢܩܐ ܒܘ تاريخ ܕܘ مسرح، ܕܟܬܝܘ ܗܢܘ تياترو كولون، ܢܘܫܘ ܟܙܘܡܪ ܒܘ ܠܫܢܢܘ، Assyrian. ܘܟܬܘܐ 3500 شخص ܟܚܕܪܝ ܠܢ. ܘܐܬܢ ܣܡܐ ܥܡܝܢܐ ܡܩܒܠܘܢܘܬܘ ܘتلفزيون ܕܒܝܘܢܣ ܐܝܪܣ ܒܬܪ ܡܘ concert. طبعاً ܐܘܢܘ ܙܡܪ ܠܝ موسيقى عربي ܘموسيقى ܣܘܪܝܝܬܘ. ܒܣ ܐܪܓܢܬܝܢ، ܒܝܘܢܣ ܐܝܪܣ. 2016 ܚܫ ܠܝ ܠܐܪܓܢܬܝܢ، ܐܝܬ ܬܡܐ تياتر، ܫܡܐ ܕܘ تياتر ܡܢ ܗܘܐ ܝܠܘܢܐ؟ تياترو كولون. تياترو كولون، ܓܘ ܐܪܓܢܬܝܢܝܐ ܥܒܝܕ ܠܝ ܬܡܐ ܚܕ concert، ܐܝܬ ܗܘܐ 3500 ܐܢܫ̈ܐ، ܙܡܪ ܠܝ ܐܠܝܗܝ ܙܡܪܬܐ ܩܠܐ ܕܥܕܬܐ ܬܡܐ. ܙܡܪܝܘܬܐ ܘܝܢܐ، ܒܣ ܝܥܢܝ ܐܘ ܡܝܕܐ ܕܟܒܥܘܢ ܕܡܘܢܘ إنه ܐܘ ܥܡܘ ܒܬܪ ܡܐ ܢܚܝܬܝܢܐ ܡܥܠܘ ܡܣܪܚܘ، ܟܒܥܝ ܕܝܕܥܝ ܗܢܐ ܠܐ ܟܡ ܫܝܠܝ ܠܝ ܥܠ موسيقى عربي. ܟܡ ܫܝܠܝ ܠܝ ܗܘ ܕܙܡܪ ܠܝ ܕܟܬܝܘ ܐܪܡܝ، ܡܕܢܚܘܝܘ، Assyrian، ܟܒܥܝܢܐ ܕܝܕܥܝܢܐ ܗܘ ܡܢ ܠܫܢܘܝܘ. ܘܟܬܘܐ لأنه ܦܠܓܐ ܕܘ حضور ܗܘܕܘܝܐ ܘܝܢܐ. ܘܟܒܥܝ ܕܝܕܥܝ ܠܬܝܡܝ ܗܘܚܐ ܚܕܫ ܫܘܢܐ ܐܥܠܝ، ܟܒܥܝ ܕܝܕܥܝ ܐܘܢܘ ܡܢ ܙܡܪ ܠܝ، لأنه ܡܚܣܐ ܡܝܕܐ ܩܪܝܒܘ ܝܘ ܐܠܝܗܝ. ܐܡܪ ܠܝ ܐܠܝܗܝ Assyrian ܝܘ. ܟܡܝ، ܝܥܢܝ، ܩܝ ܗܫ ܟܝܬ Assyrian ܟܘ عايشي ܘܐܪܡܝܐ ܗܫ ܟܘ ܡܫܓܘܠܝ ܢܘܫܐ ܐܪܡܝܐ. ܐܝܡܢ ܦܠܛ ܠܝ ܡܢ ܡܣܪܚܐ ܬܡܐ ܓܘ ܐܪܓܢܬܝܢܝܐ، ܐܢܫ̈ܐ ܬܠܒܙܝܘܢ̈ܐ ܐܬܐ ܠܗܘܢ ܠܟܣܠܝ، ܘܐܝܬ ܗܘܐ ܐܢܫ̈ܐ ܪܒܐ ܝܗܘܕܝ̈ܐ ܬܡܐ ܟܐ ܫܡܥܝ ܗܘܘ ܐܠܝ. ܒܩܪܝ ܗܘܘ ܡܢܝ ܡܢܝ ܝܘܬ، ܡܐܝܟܐ ܝܘܬ، ܡܢ ܠܫܢܐ ܙܡܪ ܠܟ، ܡܢ ܕܐܢ ܠܫܢܐ ܙܡܪ ܠܟ؟ ܐܡܪ ܠܝ ܐܢܐ ܒܠܫܢܐ ܕܣܘܪܝܢ، ܒܣܘܪܬ ܙܡܪ ܠܝ. ܐܡܪ ܝܥܢܝ ܐܝܐ ܐܘܡܬܐ ܟܐ ܚܝܐ ܗܠ ܗܕܝܐ؟ ܝܥܢܝ ܐܝܬ ܡܥܢܐ، ܒܥܝܐ، ܝܠܘܢܐ ܒܥܝܐ ܕܟܐܡܪܐ، ܝܥܢܝ ܐܝܬ ܐܢܫ̈ܐ ܪܒܐ، ܥܡܐ ܐܘ ܐܢܫ̈ܐ، ܝܥܢܝ ܠܐ ܝܘܢ ܗܡܘܢܐ ܕܐܬܘܪ̈ܝܐ ܟܐ ܚܝܝ ܗܠ ܐܕܝܘܡ. ܝܥܢܝ ܒܠܟܐ ܒܐܘܪܘܦܐ ܝܕܝܥܐ ܝܢܐ ܙܘܕܐ ܒܘ شرق، ܒܣ مثلاً ܚܕ أرجنتين، مكسيك، ܐܘܪܘܓܘܐܝ، ܝܥܢܝ ܒܠܟܐ ܠܐ ܗܩܐ. ܘܦܠܚܐ ܠܐ ܝܕܥܝ، ܘܦܠܚܐ ܠܐ ܝܕܥܝ. ܚܝܐ ܚܕܝܐ، ܐܘܡܬܐ ܕܝܢ ܠܐ ܡܝܬܠܗ، ܝܘܚ ܚܝܢ̈ܐ ܗܠ ܗܕܝܐ. ܒܣ ܐܢܫ̈ܐ ܕܐܪܓܢܬܝܢ، ܡܟܣܝܟܘ، ܐܢܝ ܐܬܪ̈ܘܬܐ ܐܚܪ̈ܢܐ ܠܐ ܝܕܥܝ ܐܚܢܢ ܡܢܝ ܝܘܚ ܘܗܠ ܗܕܝܐ ܟܐ ܚܝܚ ܘܗܕܟܐ. ܘܠܟܒܥܘܢ ܘܡܪܚܘܢܘ ܐܝ ܗܝܓܗ ܣܘܕܬܪܐ، ܚܕ، ܝܥܢܝ، ܗܝ ܐܡܪ ܠܗ ܐܘ إنه ܐܘܢܘ، ܝܥܢܝ ܟܡܘܢܘ إنه ܐܘ ܥܡܝܕܢ ܠܐ ܛܘܥܐ ܘܠܫܘܢܝܕܐ، ܝܥܢܝ، ܕܡܠܦܝ ܐܙܥܘܪ̈ܐ ܘܢܥܝܡ̈ܐ ܟܢܘܦܠ ܥܠ ܐܒܗ̈ܬܘ ܕܡܠܦܢܐ ܐܘ ܠܫܘܢܢܘ، ܡܗܢܐ ܙܥܘܪ̈ܐ ܢܥܝܡ̈ܐ ܡܫܕܪܢܐ ܠܡܕܪܫܝܘܬܘ، إن كان ܡܕܪܫܝܘܬܘ ܕܥܕܬܘ، إن كان ܥܒܕܘ ܗܘܝ غلبة، ܐܦܬ ܕܟܡܠܦܝ ܐܘ ܠܫܘܢܘ، ܚܕ ܟܡܝ ܒܘ ܙܒܢܘ digital، عصر digital ܠܙܥܘܪ̈ܐ. ܟܝܠܦܝ موسيقى، ܟܝܠܦܝ عن طريق ܕܘ كرتون، ܟܬܠܢ ܚܕ ܥܒܕܘ ܗܘܝ ܡܝܕܐ ܚܕ ܒܝܬ ܟܢܘ، ܥܠܝܡ̈ܐ ܕܡܫܬܐܣܐ ܘܦܪܘܓܝܟܬܢܘ، ܘܕܟܣܝܡܝ كرتون ܘܟܣܝܡܝ ܙܡܪܝܘܬܐ ܒܘ ܠܫܘܢܘ، ܒܘ ܠܥܙܘ ܡܥܪܒܘܝܐ ܘܡܕܢܚܘܝܐ ܠܙܥܘܪ̈ܐ، ܘهدف ܡܢܗ ܐܘ goal ܡܢܗ إنه ܐܘ ܢܝܫܘ ܐܢ ܥܝܡ̈ܐ ܕܥܒܕܘ ܕܟܘ ܩܝܡܝ ܥܠ ܐܘ internet ܘܝܥܢܝ ܒܘ ܙܒܢܢܘ إنه طريقة ܝܘ ܐܠܝܐ ܕܟܡܪܚܡܝ ܐܢ ܥܝܡ̈ܐ ܕܝܠܦܝ ܐܘ ܠܫܘܢܬܐ ܒܘ عن طريق ܕܘ ܕܪܒܢܘ. Okay. ܐܓܪܬܐ ܕܬܪܝ ܝܠܗ ܩܐ ܥܡܢ، ܩܐ ܐܒܗ̈ܬܐ ܕܝܢ ܕܡܘܠܦܝ ܠܫܢܐ ܕܝܢ ܩܐ ܝܠܟܘܢ̈ܐ ܕܝܗܝ، ܩܕ ܐܘܐ ܠܫܢܐ ܕܠܐ ܦܐܫ ܡܘܢܫܝܐ. ܘܐܝܬܠܢ ܪܒܐ ܬܪܡܢܝܬ̈ܐ ܗܕܝܐ ܓܘ internet ܡܟ ܒܝܬ ܟܢܘ ܐܝܬܠܗܘܢ ܪܒܐ ܙܡܪ̈ܝܬܐ، ܘܝܕܝܘ̈ܬܐ ܩܐ ܝܠ̈ܐ ܙܥܘܪ̈ܐ ܡܨܝ ܝܠܦܝ ܠܫܢܐ ܕܝܗܝ، ܠܫܢܐ ܕܝܡܐ ܕܝܢ. ܘܐܝܬܠܢ ܪܒܐ، ܘܡܨܝ ܐܢܝ ܝܠܟܘܢ̈ܐ ܕܝܢ ܬܐܙܝ ܠܡܕܪ̈ܫܝܬܐ ܕܠܫܢܐ ܣܘܪܝܝܐ ܩܕ ܝܠܦܝ ܠܫܢܢ ܕܠܐ ܡܢܫܝܚ ܠܗ ܐܗܐ ܠܫܢܐ ܕܝܢ ܘܡܪܕܘܬܢ. ܘܚܕ ܟܬܠܢ ܡܬܠܘ ܟܡܝܢܐ ܝܠܗ ܒܘ ܥܪܒܘܝܐ، العلم في الصغر كالنقش على الحجر، ܝܥܢܝ، ܐܘ ܝܠܦܘܢܘ ܕܡܝܢ ܥܡܘܬܘ، ܚܕ كأنه ܢܩܝܫܘ ܝܘ ܥܠ ܟܐܦܐ، ܘܡܝܕܐ ܕܟܢܩܫܬ ܠܗ ܥܠ ܟܐܦܐ ܠܐ ܟܙܐ، ܠܐ ܟܡܡܚܐ. ܡܘܚܐ، مهم. ܟܐܡܪܐ ܐܝܬ ܚܕ ܡܬܠܐ ܓܘ ܠܫܢܐ ܥܪܒܝܐ ܟܐܡܪܝ، ܗܘ ܝܘܠܦܢܐ ܕܙܥܘܪܘܬܐ ܝܠܗ ܡܟ ܢܩܫܐ، ܢܩܫܐ. ܥܠ ܟܐܦܐ، ܟܐܦܐ؟ ܚܦܪܬ ܥܠ ܟܐܦܐ. ܝܥܢܝ ܟܚܘܫ ܥܣܝܘ ܒܘ ܗܘܢܘ. ܝܥܢܝ، ܗܘ ܝܘܠܦܢܐ ܕܙܥܘܪܘܬܐ ܡܟ ܚܕ ܢܩܝܫܐ ܟܚܘܫ ܥܠ ܟܐܦܐ. ܚܕ ܡܢܕܝ ܥܠ ܟܐܦܐ ܒܬ ܦܐܫ ܗܠ أبد. ܡܘܚܐ ܟܡܘܢܘ ܐܙܥܘܪ̈ܐ، ܡܘܚܐ ܐܘܢܘ ܟܡܘܢܘ ܐܙܥܘܪ̈ܐ ܘܢܥܝܡ̈ܐ ܚܟ ܠܘܙܡ ܕܘܠܗ ܡܘܪܘ ܘܡܩܡܐ ܚܕ جيل، لأنه ܐܘ ܢܥܝܡܘ ܡܢ ܡܐ ܝܠܦܬ ܠܗ، ܡܢ ܡܐ ܡܠܦܬ ܠܗ ܒܢܥܡܘܬܐ ܕܝܕܗ ܟܥܘܣܐ ܗܪܟܐ ܠܐ ܩܛܘܥܐ ܝܠܗ ܗܠ حتى ܐܝܢܐ ܩܕ ܟܝܘܪܘ. غلبة مهم ܝܘ ܒܬܪܒܝܬܐ ܕܘ ܢܥܝܡܘ. ܝܠ̈ܐ ܙܥܘܪ̈ܐ ܡܠܦܚ ܠܗܘܢ ܠܫܢܐ ܕܝܢ، ܝܥܢܝ ܡܢ ܙܥܘܪܘܬܐ ܕܡܠܦܚ ܠܗܘܢ ܠܫܢܐ ܕܝܢ ܒܬ ܦܐܫ ܓܘ ܡܝܟܘ ܘܠܐ ܦܠܛ ܡܢܗ. ܚܝܬ ܥܙܝܙܬܐ، ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܟܝ، ܚܝܬ ܩܐ ܟܠ ܚܒܪ̈ܢܟܝ ܝܗܘܐ ܒܫܪܪܐ، ܘܚܝܬ ܡܝܩܪܐ ܡܘܪܝܣ ܩܐ ܗܝܪܬܘܟ ܘܩܐ ܬܪܓܡܬܐ، ܡܣܒܒ ܠܐ ܒܕܝܘܟ ܘܙܘܥܐ ܚܘܪܙܐ ܠܐ ܡܨܚ ܗܘܐ ܡܪܚܛܚ ܗܘܐ ܠܗ. ܘܐܝܩܪܐ ܘܫܘܗܪܐ ܒܝܟܝ ܥܙܝܙܬܐ ܐܝܠܘܢܐ، ܙܡܪܬܐ ܐܬܘܪܝܬܐ ܒܩܠܐ ܪܒܐ ܒܣܝܡܐ ܘܡܗܢܝܢܐ، ܘܗܡܘܢܐ ܝܘܢ ܒܬ ܗܘܝܬ ܡܢܬܝܢܬܐ ܒܕܐܗܐ ܐܘܪܚܐ ܕܦܪܫܬܐ ܝܘܬ ܓܘ ܚܝܘܬܟܝ، ܓܘ ܕܐܗܐ ܚܩܠܐ ܕܩܕ ܝܘܬ ܦܠܚܐ، ܩܕ ܝܘܬ ܒܪܫܘ ܐܗܐ ܐܘܪܚܐ ܒܫܪܪܐ ܘܒܟܫܝܪܘܬܐ، ܘܐܠܗܐ ܗܘܐ ܥܡܟܝ ܘܗܘܝܬ ܡܢܬܝܢܬܐ. ܐܝܬܠܝ ܐܝܩܪܐ ܘܫܘܗܪܐ. ܒܣܝܡܬܐ ܪܒܐ. ܣܓܝܐ ܝܠܗ ܐܝܠܘܢܐ، ܕܘܩܘܠܘ ܒܣܝܡܘ، ܣܒܪܘܣܬܢܐ، ܘܕܪܒܢܘ ܕܡܕܠܐ ܚܝܒܐ ܕܢܘܫ ܚܬܝܒܐ. ܘܐܠܗܐ ܥܡܟܝ ܘܬܘܕܝ ܣܓܝ ܝܠܗ غلبة. ܟܒܥܢܐ ܕܡܢܐ ܬܘܕܝ ܣܓܝ ܝܠܗ غلبة ܕܝܠܢܐܝܬ ܠܓܢܐ ܘܠܗܓܝܢܐ ܐܬܘܪܝܐ، ܥܠܝܬܐ ܚܪܣܬܬܐ ܝܫܐ ܦܪܬܘ، ܟܢܘܩܣ ܠܢ غلبة ܗܘܚܐ ܬܚܪܣܝܬ̈ܐ ܕܟܡܫܓܠܝ ܥܠܘ art ܘܥܠܘ موسيقى ܘܥܠܘ ܚܕܟܡܐ littérature، ܥܠܘ أدب. ܘܐܢܐ غلبة ܦܨܝܚܢܐ ܥܡܐ ܘܬܘܕܝ غلبة ܐܠܘܟ ܡܘܪܝܣ، ܦܨܝܚܢܐ ܥܡܝܟܘܢ ܘܫܠܡܐ ܣܓܝ. ܬܘܕܝ ܥܙܝܙܬܐ. ܪܒܐ ܒܣܝܡܬܐ ܟܡܪܐ ܘܗܘܝܐ ܪܒܐ ܒܣܝܡܐ ܗܓܝܢܐ ܐܬܘܪܝܐ. ܘܐܢܐ ܚܘܪܙܐ ܝܘܢ لازم ܩܐ ܡܕܝܢܝܘܬܐ ܕܝܢ ܘܠܝܬܪܬܘܪ ܘܠܫܢܐ، ܘܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܝܐ ܚܘܪܙܐ ܝܗܘܐ ܪܒܐ ܐܢܢܩܝܬܐ ܘܨܦܝܝ. ܘܠܝܬܐ ܕܝܢ ܝܠܗ. ܘܠܝܬܐ ܕܝܢ ܝܠܗ. ܘܠܝܬܢ ܝܠܗ ܐܚܢܢ ܚܡܚ ܠܗ ܡܪܕܘܬܢ ܘܐܘܡܢܘܬܢ ܘܣܦܪܝܘܬܢ ܘܠܫܢܢ، ܠܫܢܐ، ܗܘ ܟܡܐ ܐܢܢܩܝܐ ܝܠܗ ܠܫܢܐ. ܚܝܬ ܩܕ ܚܒܪ̈ܢܐ ܕܩܕ ܐܡܝܪܐ ܠܟܝ ܒܘܬ ܠܫܢܐ. ܘܡܛܝ ܠܢ ܥܠ ܚܘܬܡܐ ܕܚܘܪܙܢ، ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܡܢܘܟ ܡܝܩܪܐ ܡܘܪܝܣ ܕܠ، ܡܢ ܙܡܪܬܢ ܡܘܚܒܬܐ ܡܝܩܪܬܐ ܐܝܠܘܢܐ ܕܢܗܘ، ܘܗܡܘܢܐ ܝܘܢ ܟܠ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܥܡܢ ܩܘܒܠܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܐܚܢܢ ܡܘܨܠܝ ܠܢ ܥܠ ܐܝܩܪܐ ܕܟܠ، ܘܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܐܗܐ ܘܐܢܝ ܕܩܕ ܦܝܫܐ ܝܢܐ ܗܠ ܐܕܝܐ ܡܘܨܠܝܐ ܓܘ ܡܬܚܐ ܕܐܢܝ ܬܡܢܝܐ ܫܢ̈ܐ، ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܕܗܓܝܢܐ ܐܬܘܪܝܐ.com، ܥܠ page ܕܝܢ ܓܘ Facebook، ܥܠ channel ܕܝܢ ܒYouTube، ܥܠ ܢܘܗܕܪܐ Live ܘܥܠ ܐܬܪܐ TV. ܐܝܢܐ ܐܕܝܐ ܐܢܐ ܫܒܩܢ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ ܘܫܒܩܢܘܟܘܢ ܒܙܡܪܬܐ ܐܚܪܝܬܐ ܕܥܙܝܙܬܢ ܐܝܠܘܢܐ ܓܘ ܕܐܗܐ ܚܘܪܙܢ. ܐܝܢܐ ܡܢܝ ܦܘܫܘܢ ܒܫܠܡܐ.